ትሰማዕ የለካን ልብሉ ከለው ልሳዕ። ጠይብ። ኣነ ንክረከዱ ዶክተር ሰላሕ ሚክሮፎን ጽበጥ ነስተብደ፣ ለአኑ ዘመን ግሊል ይጊስ። ዶክተር ሰላሕ ቀረበና ሚክሮፎን ጽበጥ ወማ ያሬት ግትሳዕደና ምን ቀድር ብተለፎን ግተትሃግዩ፣ እግል አቡ አነስ አስእለት ህሌት፣ ያኒ፣ እግል ልጃውብ እግልና ኳን እግል እሊ ለህደር። ዲብ ፌስቡክ ለህሌኩም ሙምክን አስእለትኩም እግል ትክተቦ ቀድሮ ወሕነ እግል ንጃውብ፣ እጃበትኩም ሙባሸረተን እግል ንቅርኡ ቱ ግላ ጋሻና እግል ንቅራ እግሎም ቱ ለሱኣልኩም። ዶክተር ሰላሕ ማይክ ጽበጥ። ሹር። ጀሚል፣ ጀሚል። አቡ አነስ ቀይር الكمبيوتر كده وتعال. ሰማዕኒ ለካ? ይሰማዕ ለካ። ኦኬ። ራይት። اتفضل. ኦኬ፣ ጀሚል። ሚክሮፎን ጽበጥ ምስሌ። አወለን፣ ሰናይ ደሓን መጻእካ። ሰናይ ደሓን መጻእካ ዶክተር ሰላሕ። ሰላም ረከብኩኩም። አይዋ፣ እስኪ ጀማዓት ሰኒ ማስያም በሎም። ጀማል ዶክተር ሰላሕ ከቦቱ ሰኒ ማሲ መርሐባ፣ ሰኒ ማስያም ልብለኩም ሀለ። ሰኒ ማስያም፣ አና ሽወያ ሰኒ ማስያም ግዲ ይበላ ይቀደርኮን፣ እግልሚ ግሳስ፣ እንቱም ናእሽ እንቱም፣ ግሳስ ናይ ራድዮ ናይ ኤሪትርያ ዲባ ዘከ፣ ናይ ኢትዮጵያ። ሰኒ ማስያም ትብል ዐለት ኩሉ መረት እባ እዘከር አነ ሰኒ ማስያም፣ ንሕና ስቡሕ ኣለና፣ ኣዳሓ ኣለና። ከፍ ኣለይኩም። ሰኒ ማስያም፣ አነ ስሜቸ ሰላሕ ኑር፣ አነ ወድ እስታዝ ኑር፣ ምን አምሪካ እተስልኩም እለይኮ። እላ ከም ሰለስ መረት ቱ ረከብና አና ወእንተ ዓድል፣ I think ሰለስ መረት፣ ሳልሳይት መረት። ያ። አዜማ እንሻላ ናስተብደ ወንሸርሕ ለናይና፣ ለናያ ድራሰት ናይ እግል እሽርሖ እግልኩም ቱ እንሻላ። ያ። ጀሚል። አይዋ፣ አዘ ሐቆ እንተ ዶክተር ሰላሕ እንተ ወያሬት እስክመ አቡ አነስ መጸና፣ እብ ነፍስከ ዝያደ ተትአምረነ ዲብ ሚ መጃል ቱ፣ ያኒ ተአምረነ እግል ኩለና ሚ ቱ ለመጃልከ ወዝያደ ዲብ ሚ ትነሽጥ ወዲብ እሊ፣ ዶክተር ምን ተአኪድ ይምክን ያኒ ቀደም ለጠቢብ አነ ቤልከነ። ፈእንከፎ ረከብካሁ ለመጃል ለናይከ እንደ ሸርሐከ ግና ያሬት አለወ ዲ። አስለን ሬዲ ክምሌኩም፣ ክም አስተዓደኩም አስለኒ። ስለኒ። ንሕነ ጃህዛም ህሌና፣ ጃህዛም ህሌና ጠዋሊ ሙባሸረተን አስክመ አቡ አነስ መጸና እንተ ወይ ሙቀድመ ተበል። አወለን ስሜቸ ሰላሕ ኑር ወድ እስታዝ ኑር እበሃል። ተቅሪበን አዘ መስለኒ ከም 40 ወከም በጽሐና ህሌና ዲብ አምሪካ፣ ዲብ አምሪካ ዐቤኮ እግል ኢበል እቀድር። ድራሰቼ ዲብ ጥብ ቱ፣ ቀደሙ፣ እሊ ብየ ድራሰት ዲብ ናይ ባዮሎጂ ዲቡ፣ እሊ ዋዳእና፣ ሪሰርች ዋዳእና፣ ወሐቆሁ ዲብ ጥብ ሞር ዐላ፣ እዚ ሄኒ ዝያዳ ሄኒ ዲብ መድረሰት አደርስ ዲብ ፊዚዮሎጂ፣ ክሊኒካል ፊዚዮሎጂ ልቡሉ ናይ ጥብ ቱ፣ ወውላ አደርስ፣ ፓቶፊዚዮሎጂ ልቡሉ ናይ መረድ፣ ናይ ሕማማት አደርስ። እሊ ኩሉ ላኪን መብዝሑ ዲብ ትጃረትማ ዲበ ናይ ዓዳት ናየ ብየ ኩሎም ሀለው ዲቡ፣ ምስል እሳዕዶም ዲቡ፣ ሰለስ ወለት ብየ ወክልኦት ሕጻን፣ ወአዜ ሄኒ ሰለስ አዋልድ ወለቻ አለያ። አና ብዕድ በጽሐኮ ግድም እብ ናይ ሐያት ናይ ዱንያ፣ አዋልድ ግሩማት አዋልድ ማሻላህ፣ ወለንኢሽ አዜ ዑምራ 6 ሰነት ቱ፣ 4 ሰነት፣ 4 ሸህር አሚን፣ 6 ሰነት ቤልኮ ዐቤክዋ፣ 4 ሸህር ታ፣ ለካልኣት ሐቴ 8 ሰነት ታ ወሐቴ 5 ሰነት ታ በጽሐት ክልኤት፣ እለን አዋልጄተን ወአጀኒቼ ኩሎም ዐበው ጠብዓን። ወዲብ አምሪካ ዲብ ቴክሳስ እነብር አነ። እሊ ቱ ለናየ ናይ መድረሰቼ ወናይ አጀኒቼ። ጀሚል። ሹክረን። እንሻላ ረቢ ልሕፈዞም እግልከ። አሚን። الصحة والعافية يا رب። አሚን። ጠይብ፣ እታ መውዱዕነ ጠዋሊ ግንእቴ ቱ። እስክ አዜ አቡ አነስ ሕቡርነ ይሀላኒ፣ ቱ ሀለ ምስልነ፣ ላኪን እስክ አዜ ሀለ ዋዲ ምስልነ ይሀላኒ። ፈእተ መውዱዕነ ጠዋሊ ግንእቴ ቱ። ጀማዐት አልውፋቅ አልኤሪትሪያ ልድራሳት። ጀማዐት አልውፋቅ አልኤሪትሪያ ልድራሳት ያሬት ያኒ እብለ ጀማዐት ለወትአመርከና እብ ዝያደት ለበርናምጅ ዐለጡል ዲቡ ግንእቴ ወምኑ ህዬ ሚቱ ለመሽሮዕ ወሚቱ ለበርናምጅ ለቡ ቃንጻም ህሌኩም፣ ዐለጡል እተ እግልና ወምኑ ህዬ ሙምክን ዳኢመን ያ ጀማዐ ለነድወት እብ አስእለት ተ ለዝያደት ለልትወዴ፣ እብ አስእለት ተ ለዝያደት ፈዬሕ። ፈአንቱም ጠብዓን ዐለ ሐሰብ ለመሽሮዕ ለናይኩም፣ ንዛም ናይ ኸሪጠት ጠሪቅ አው ከማን ድስቱር እንትቃሊ ክምሰሉ እንደ ወዴኩም መጅሙዓት ምስል ሸቄኩም። ክለ መጅሙዓት ተአምረና ምዶል ተአሰሰት ወሚቱ ለሀደፋ ወሚቱ ለእግሉ ዋድያም ህሌኩም ዝያደት ተፍሲል እንደ ሀብከና ምኑ። ኦኬ። ግሩም ሱኣል። አወለን፣ ክምሰል ለተአምሮ ወድዕ ናይ ኤሪትሪያ እሊ ናይ መዓረደት ብዙሕ ምንትጉላ አላ፣ ብዙሕ ክላፋት ዐላ ውሊታት ክም አዝቃ ዜማ ሐተ ሰላሕ፣ ማዕሌሽ፣ ሰማዕ ምን ህሌኩ ግድብ ተከከ ሰላሕ። ሰማዕ ህሌኩ አነ ያ ጀማዐ? ሶሪ። ያ ትሰማዕ ህሌከ። ግሩም፣ ግሩም። ኸላስ፣ ህሌኩ ምስልኩም እዘን። ኦኬ። ኢንትሮዳክሽን ነፍሱ ግል ኡስታዝ ዜን ንሃቦ ፍርሰት፣ ፕሊዝ። ፍርሰት ንሃቦ ወላ? ጠይብ፣ ተማም፣ ተማም። زين العابدين شوكاي، زين العابدين يا شوكاي، مرحب، أهلا وسهلا. يا مرحب، يا مرحب. أشكركم، أشكركم. أنا آسف يا جماعة. ዲባ ጅሃዘ ኮምፒውተር አወል ግልሽ ቀግሊ ኢቀድራኒ ወሐር ዲብ ጀዋል ናየ ዲብ ኣይፎን ግል ክረዩ ሸወየ ወቅት ነስአ ምንየ። ወአዜ ዲብ ኣይፎን ከሬኮ ይዐለ ግልየን ዲብ ኣይፎን ፓልቶክ ያኒ። ፈማዕሌሽ ሳምሑን አወል ሺ ለአኸርኮኩም። አነ ዲብ ዜን ዓብዲን ሾካይ እትበህል፣ ዜን ዓብዲን መሐመድ ዐሊ ዑመር ኩሉ ስምየ ዐሊ ሾካይ ንትበህል አዘ ፋሚሊ ያኒ። ዲብ ከረን ወለድኮ ወዲብ ከረን ዐቤኮ፣ እስክ ዕምርዬ 14፣ 15 ሰነት ገብእ ወሐቆሀ ዲብ ልጁእ አቴኮ። ወዲብ ያኒ ዲብ ንእስነቴ እንዴ ህሌኮ እስክ ሱርያ አምረሕኮ፣ ወዲብ ሱርያ ምን መርሐለ እዕዳድየ፣ ያኒ ምን ሰፍ ታምን ተቅሪበን አው ታስዕ፣ ሰፍ ታምን ሰር ሰነት ያኒ አንበትኮ እግል እድረስ ወጃምዐት ዲቡ ከለስኮ። ወዲብ ሱርያ ዲብ አክቲቭ ዐልኮ፣ ዲብ እትሓድ አልዓም ለጠለበት ኤሪትርያ ምን ናሽጢን ዐልኮ። ዲቡ ተርብየት ሲያስየ ዲብ አያም ጀብሀት ተሕሪር እብ ኼረ እንዴ ህሌት ወእትሓድ ዓም ለጠለበት ኤሪትርያ ምነ ናይ ጀማሂር ለዐበ ኦርጋናይዜሽን ለዐለ ዲቡ ወቅት ዲቡ፣ አነ ዲቡ ሲያስየን ዲቡ ዐቤኮ እግል ኢበል እቀድር፣ ያኒ፣ ብመዕና ተጅርበቼ ናይ ጀብሀት ወናይ እትሓድ ዓም ለጠለበት ኤሪትርያ ተ፣ ያኒ፣ ዲብ ካርጅ፣ ያኒ፣ ዲብ ድመሽቅ። ወምኑ ዲብ ጃምዐት ከለስኮ አደብ እንግሊዚ ወሱዳን አቅበልኮ። ምን ሱዳን እብ ኢጣልያ እንዴ ወዴኮ አስክ ስዌድ አቴኮ ዲብ ሰነት ወርሕ 1 ሰነት 88፣ ያኒ፣ ገብሊ ተቅሪበን 31 ሰነት ዲብ ስዌድ ሀሌኮ። ምን 31 ሰነት ዲብ ጃምዓት ደረስኮ፣ እንሰርመ ዲብ ስዌድ ሐቆ መጸኮ፣ ተርጀመት ክታብየ ወተርጀመ ሸፈህየ ደረስኮ፣ ወሊንግዊስቲክስ ደረስኮ፣ ኢንተርናሽናል ኤንድ ኮምፓራቲቭ ኤጁኬሽን ዲቡ ማስተርስ ወዴኮ። ወአዜ ቤሲክሊ ዲብ ሰፋረት ቱ ልሸቄ ዲብ ሐቴ ምን ድወል ዐረብ ከሙተርጅም፣ ወፊ ነፍስ አልወቅት ከማን ድራሳት ብዬ ወነሻጣት ብዬ፣ ምን ድምነሀ ዲብ ጂን፣ ያኒ፣ ግሎባል ኤሪትሪያን ኔትወርክ፣ ወሐቆሀ ዲብ ስዌድ ከማን ዲብ شبكة السلام للقرن الإفريقي من المؤسسين أنا من سنة 2006، مؤتمرات وبزح አክቲቪቲስ ንወዴ፣ ያኒ ዲብ ስዌድ ከኤሪትሪይን ወከቀርን አፍሪቅይን፣ ያኒ ምስል ሱዳንይን ወሶማልይን ወኢትዮጵይን ወጅቡትይን እንዴ ገብአና አክቲቪቲስ ዐባዪ ብነ፣ ያኒ ምነ ሙነዘማት ስምዐት ለወዴት ተ ዲብ ስዌድ ለሸበከት ሰላም ፊ ልቀርን አፍሪቂ ወዲብ ነሻጣት ናይ ሸዕብየ ወናይ ሙዓረደት ዲቡ ከማን አክቲቭ አነ ወዓኢለት ብዬ፣ አርበዕ ሕጻን ዋልድ አነ፣ ለዐቢሆም ወድ 24 ተ አዜ፣ 23 ወከም ሸህር ያኒ፣ ወለ ናእሸ ወድ 12 ሰነት ቱ። ወሽክረን። ሽክረን ጀነራል ዓብዲን ሾካይ፣ አወለ ሰናይ ብሰላመትከ መጸእከና፣ ወረበና የዲከ ሰሐ ወልዓፍያ፣ ወዕያልከ ለሕፈዝ እግልከ ወጠዋሊ እተ መውዱዕና እግል ንእቴ ቱ። ፈዶክቶር ሰላሕ እስትብዱይ ምስልና እግል ነስተብዴ ምስሉ ዐልነ፣ ጀማዐት አልውፋቅ አልኤሪትርየ ልድራሳት እበ ለተአምረነ ዐለ፣ እበ እግል ለተአምረና ቱ፣ ወሚቱ ለመሽሩዕ ለቡ ቀንጸው ወዲብ ሚ ባጽሓም ህለው ወተፍሲል ናየ እንዴ ሀቤነ ምኑ፣ አክተር ሓጀት ለአይ ነድወት እብ አስእለት ቱ ለዝያደት ለልትገብእ፣ እብ አስእለት ቱ ለዝያደት ለትትወደሕ። ፈትፈደል ዶክቶር ሰላሕ። شكرا عادل خويا، شكرا. باختصار يعني፣ ግላ ወቅት ግላ ዲባ ሱኣል ወጃብ ግንውደዮ ሰምሐኩም ግሌ ምን ገብእ፣ እላን ኮፎ አስተብዴት ዶ ንብል እባል ለአስተብዴት ዲብ ሸባብ ዐለው ክምሰሌኩም ዲብ እሊ ፓልቶክ ዲቡ ኩሉ መረት ዲቡ ልታገው ልወዱ ለዐለው በገ ሚ ወደው ቤለው ምስል እንደ ገብአው ግልሚ እሊ ይምወዴኒ። ግልሚ፣ ክምሰል እሊ ናይ ስኒት ለልትበሀል አው ውፋቅ ግንውዴ ምስል ኩሉ ለኤሪትርይን በደል በስ ህግያን ገብእ ዲብ ፓልቶክ እንደ ቤለው እሊ ወደው። ግሩፕ ወደው፣ ያኒ፣ እሎም ሄኒ እንደ ወደው ሚ ቤለው እሊ ንውዴ፣ አዳም ድራሳት ንውዴ፣ ግልሚቱ እሊ ሸዐብና ልትካፈል ዐለ፣ ግልሚ እሊ ሸዐብና በስ ዲብ በአስ ገብአ እሊ ለመዓረደት እንደ ቤለው እግላ ወደው ከአወል ነፈር ረክበው፣ ያኒ ምነ አወል ጀማዐት ለረክቦም ሰንጋል ዐለ። ቤለው ክነ ክነ ነሐስብ ህሌና፣ እሊ ዲብ እሊ ፓልቶክ ንታገ ኩለን አና ወእንታ ወኩሉ ቤለው። ሐር ህቱ ሄኒ ቤለዮም ግልሚ ድራሳት እንደ ወዴና፣ እሊ ኢምወዴኒ ንርእዩ፣ ሚቱ ለነተፍቅ ዲቡ፣ ለነተፍቅ ዲቡ ሓጃት አወል እቡ ንታገ ከንውደ አሽያአት ንውደ ቤለው። እግለ ክም ቤለው፣ በጋ ህቱ ሄኒ እግለ ዕዛም አስተብዳ ወምነ አስተብዴት ለለጅነት ምን አርበዕ ሙስሊሚን አርበዕ መሲሕይን ገብአት፣ ያኒ፣ ወኩሉ ለብዲበ፣ ያኒ፣ ምን ሸባብ ወምን ኩሉ እጅዛእ ናይ ኤሪትርያ እግል ልግባእ እንደ ቤለው አርበዕ አርበዕ ወዴናሁ ወዲቡ አስተብዴና፣ ያኒ፣ እላ ትባ No, no, thank you, thank you, thank you. አስፍ፣ ዲብ ሽቁል ህሌኮ ሽወያ፣ ኢትጽበጠ ዲቤኒ። ኦኬ። ፈእሊ ዐላ፣ እሊ ድራሳት ክም ወደው፣ ድራሳት ንውደ ክም ቤለው፣ አስተብዴና ለአርበዕ ለአርበዕ፣ ፈዲበ አወል አስተብዴናሁ ርግያል ዐላ፣ ምን አተፍቅ እንደ ቤለው ኢኮን፣ ለነአተፍቅ ዲቡ በገ ቤለው፣ ሕቁቅ አልኢንሳን ዲብ ዐድና ዲሀላ ህቱ ቱ ሕቁቅ አልኢንሳን። ወሕቁቅ አልኢንሳን ኩሉ ዓለም ዲብ ሀይአት አልኡመም ለሙዕተርፊን እቡ ሀላ ልቡሉ ዩኒቨርሳል ሂውማን ራይት ለልቡሉ ሀላ 30 ኑቅጠት ተን። አይ ደውለት ዲብ ሀይአት አልኡመም ብልተዕተርፍ ብዲቡ ለብዲባቱ። ፈእበን አፌን አስተብዴን እንደ ቤለው አስተብደው። ለወቅት ለያ ንሕና መጽአና፣ አና መጽአኮ። ፈአነ ሄኒ ቤልክዎም ላ፣ ላ፣ ኢገብእኒ፣ ላ፣ ላ፣ እለ 30 ኢኮኒ። ንሕና ሐምስ ዝያዳ ኑቅጠት ብና ዲብ እሊ ናይ ኤሪትርያ፣ እሊ ናይ ሀይአት አልኡመም ተ ንሕና ናይ ኤሪትርያ ንውደያ ቤልኩም። ፈእለን ለሐምስ ለኑቅጠት ለአምጽአናሀን እተን ሄኒ ሚተን ናያ ሉቀት ዐረቢ ወትግርኛ ኦፊሻል እግል ልግባእ ናይ ኤሪትርያ ወናይ አርድ ዲብ ኤሪትርያ ናያ ላጅኢን ወናያ ቀውምያት ዲቡ ወከማን ቅያደት ናይ ግለ ቅያደት ናይ ኤሪትሪን ወለ ሸዐብ ኤሪትርያ ተሀዩእ ግንውደዮም ዲብ ቅያደት ግል ልግብኦ እንደ ቤና ግም ቅያደት ዐሻን ይህሌት እሉ ኩሉ ለመሻክል ለመጽእ ላልና ቤና ውባ አስተብዴና ህቶም የኒ አተወን ወከበተወን ውለን ሐምስ እበን ገይስና ለሐምስ አቴናን በደል 30 ዐለያ ከም ገብአያ 35። ፈእለ ለወረቀት ለናይ ዴንቨር ማኒፌስቶ ናይ ሂውማን ራይት ለትብል እላ ተቀላወል ወዴና። ሐቆሁ በገ ሐቆ ዴንቨር ምስላ ካልአም ሙእተመር ወዴና 45 ምን አሕዛብ ወምን ሲቪክ ሶሳይቲ ምኑ መጸው። ህቶማ ረአዎ ወቀርአዎ ናይ ክልኤ አምዕል ሴሚናር ወዴና አተፈቀው። ተቅሪበን አክተር ምን 95% አተፈቀው ዲቡ ወሓልፋ ወቤለውና ንዋስል ቤልና ለካልእ ለድራሳት ለወዴና አዘ እሊ ለእስቡዕ ለመጽእ ለሀላ ሙእተመር ልንወደ ብሌና ሰለስ ወረቀት ወዴና። እለን ሄኒ ሚተን ኦብጀክቲቭ ናያ ቼንጅ ለልብል ያኒ ሚቱ እሊ ንዛም እሊ ፋሽልቱ ዶ ንብል ግልሚ ፋሽልቱ ንብል ሌና እንደ ቤልና እግላ ግንውደ ግንትሃገ እባ ቤልና። አወለን እግላ ናቅሽ ያኒ ዶል ትብል እሊ ንዛም እሊ ፋሽልቱ ዶል ትብል ግልሚ ፋሽልቱ። ፋሽል ዓሻን እስያስ ይትፈቴኒ፣ ላ ህቱ ይኮኒ። ፋሽል ዓሻን ህቱ ክናቱ፣ ላ፣ ላ። ፋሽል ዓሻን ዲብ ድወል ኩላ እሙር ቱ። እቅትሳድ ናይ ኤሪትርያ እኩይ፣ ሕቁቅ ልእንሳን ናይ ኤሪትርያ እኩይ፣ ለቃኑን ይሃላኒ፣ ድስቶር ይሃላኒ፣ እስትፍታኣት ይሃላኒ። እሊ ኩሉ ዶል ትርኤ ሚ ትብል ለንዛም እሊ ፋሽል ቱ። እሊ ንዛም እሊ ፋሽል ገብአ ምን ገብእ ምግቱ ደብካ ትብል። ከዲባ ካልኣይት ወረቀት ዲባ ዳተ። ምግቱ ደብካ ሮድ ማፕ፣ ያኒ ከሪጠት ግቱ ደብካ። እንኮፈ እንደ ወዴካ ለአዳም አምዕላ እሊ ንዛም እሊ ወድቅ፣ እንኮፈ እንደ ወዳ ለአዳም እሊ ለአሕዛብ ለሀላ፣ ለሲያሰ፣ ለአሕዛብ ሲያሲያ ለህሌት ወላ ለሲቪክ ሶሳይቲ ለሀላ እንኮፈ እንደ ወዳ ምስል እንደ ዲብ ዐድ እንደ አታ እግል አፍግሩ ክምሰል ለርኤኩመ ናይ ሱዳን አዜ እግል ኢልግባእ። እለ ገብአት ምን ገብእ የኒ ሐር ሳልሳይት ምታስተሐዜ ከም እግል ልግባእ ቱ ለቃኑን ዲብ በዐል ፈሚ ወዴና እሊ ወዴና፣ ያኒ ፕሮፖዛል፣ ያኒ አራእ አምጸና ናይ ድስቶር ሙአቀት፣ ላኪን ምን ንብሉ ሃርሞናይዝ፣ ሙዋፈቀት ድስቶር፣ ያኒ ሙዋፈቀት ዶል ንብል ዲበ ድስቶር፣ ያኒ ሚ ወዴና ምን ኩሉ ለሀላ ለአውራቅ እሊ ለድስቶር ናይ 97፣ 52፣ ካልእ ናይ ባይቶ፣ ናይ ኩሉ ተንዚማት ለሀላ ለልትበሃል አውራቅ ኩሉ እንዳ አከብናሁ ምስል እሊ ወዴናሁ፣ ምሰወደት ወዴና። እለ ምሰወደት እለ ሙአቀተን ድስቶር الموافقة للوقت الترانزيشنال፣ ያኒ እለ ወቅተ ሕኩመት ለተሐልፍ ዲብ ወዴና። እሊ ክም እንወደ ሌና እሊ ሚቱ የኒ እሊ እግል ኩሉ ለሀላ ለመሻክል ናይና እሊ ምስሊ ሀላ ዜን ዲብ ነፍሳ ለለጅነት ዐልና ንሕና ተቅሪበን ዲብ ሰሩ ዲባ ናይ አርድ ዲብ ናይ ገለ አክተር ምን ሱስ ሳምን ነስአ ዲብና። ተቅሪበን ካምለን ሰነት ወሰር ነስአ ዲብና። እግል እሊ ግኑደ። እሊ ከለስናሁ ወአዜ ምሰላ ትርወኩም ብዓረቢ ተርጀማ አላ፣ እብ ትግርኛማ ሹክረን ግል ዜን ምስልና አላ፣ ዓረቢ ለሰንበት ለሐልፈት ተርጀመዮ። አዜ ሄኒ እብ ትግርኛ ልተርጀም ሀላ፣ ወኢንሻአላህ ለተርፋ ለሀላ ሄኒ ከማን እሊ ግንውደዮቱ፣ ግንተርጅሞቱ ለካልእ ለውራቅ ለሀላ፣ ወእንዳ አፍገርናሁ ግነርእየኩም ቱ። ላኪን ለናይ ዐረቢ ኦልሬዲ ለናይ ድስቶር ዲብ እሊ ለአክዋን ሌኮ ዲብ ዓድል አይ ነፈር ሐዛ ምን ገብእ እግል ልርከበ ቀድር እብል። አዘ ምን ወደ ሌነ ፊ ልወቅት ልሓድር ፎከስ ግሩፕ ልብሉ ዲብ ኩሉ መዲነት ለጅነት እንወዴ ቅርኡዎ ንብሎም፣ ሀላ እግልኩም ምን ገብእ አራእ ወለ ገለ ሀላ ምን ገብእ አስእሉነ። እሊ ወረቀት እሊ ሚ ትቤልኩም ምን ገብእ ግላ ፋሙ ክሊርሊ ናይ ተንዚም ኢኮን፣ እላ ዋይት ፔፐር ልብሉ ብእንግሊዝ። ያኒ ሚ ቱ ፍሁሙ ዋይት ፔፐር፣ ያኒ እንተ ሀድየት ተሀይብ ግላ አዳም ለወረቀት እላ ናይካ ኢኮኒ፣ ናይ ፍላን ኢኮኒ፣ ናይ ሸዐብ ተ እላ እንደ ቤካ ናይ ኤሪትሪያ ተሀይባ ሀድየት ተ። ያኒ እላ ሀድየት እላ ግል ሸዐብ ኤሪትሪያ ውፋቅ ግሉደ ምስል እንደ ገብአ ግልእቴ እላ ወረቀት እላ ግላ ዲባ ግላ ተሐዩሳ ሙስተዕዲን ቱ፣ ግላ ሙስተዕዲን ንሕና ግል ንትከበቶ ከአወል ብዳእየን። ላኪን ግና ኢኮን እላ ወረቀት እላ። ፊ ነሃየ አልአምር ግል ሸዐብ ኤሪትሪያ ተ እላ ወረቀት እላ። ፈዋይት ፔፐር ልቡላ ብእንግሊዚ፣ ያኒ ወረቀት ሀድየት ተሀይባ ግላ ሸዐብ እላ አውራቅ እሊ ኩሉ። እሊ ቱ ለሀደፍና ንሕና። ወሚ ግንውደን ሐዘ ሌና ቤልኩም ምን ገብእ፣ ውፋቅ እንደ ወዴና፣ ኩሉ ለሀላ ዲብ ከደን ለሀላ ምስል እንደ ገብአ፣ ምስል እንደ ተዓወነ፣ ኮሊሽን እንደ ወዳ፣ ግል ሓርቡ፣ ግል አውድቆ። ሀደፍና ሚ ቱ አወል ቤልና ምን ገብእ፣ እሊ ንዛም እሊ ፋሽል ግል ውደቅ ብዲቡ። ግል ውደቅ ዶል ንብል ሄኒ፣ ዲባ ክምሰለ ዲባ ድስቶር ለዋድያሙ ልሌና፣ እሊ ንዛም እሊ ምን ቁርዱ ግል ፍገር ብዲቡ። ምን ለዐል ግት ለተአሳነ ዲቡ ሓጃት አለቡኒ። እሊ አዳም ለልብል ግል አሳነ ቀድር ወናይ 97 ሐል ቱ ለልብል እሊ ምስልና ግልሚ ሐታ ይሃላኒ ዲብ እሊ ንዛም እሊ ግል ለቀድር። እሊ ንዛም እሊ ዲብ መሕከመት ግል ቅረብ ዲቡ። እሊ ዲክታቶሪ ንዛም፣ ዲክታቶሪ ንዛም ንብል ሌና ንዛም ይኮን ግል ጣዕመና ግን ፎከስ ውደ ዲቡ ንዛም ንብል ለይኮነ። ይትስባጠ ዲብየኒ። ፈንዛም ይኮን ብሰሃላ። ላኪን ምግን ይበሉ፣ ግን ምብሉ ለይኮን ንዛም። ግምል አዳም መብዙሕ ዶል ልትሃገው ልብሎ፣ እስያስ ልብሎ፣ ዲክታቶሪ። ላ፣ ይኮኒ። እሊ ካምል ንዛም ቱ። ንዛም ዑንሱሪ፣ ንዛም ፈርዖኒ፣ ወለ ክምሰል ሐዜከ ስሜት ግታቦ ቀድር። ኩሉ አሳሚ እሊ ሙናስብ ቱ እግል እሊ ምስል እሊ ንዛም እሊ። እሊ ንዛም እግል ለኮ አነ አዜ እሊ ንዛም እሊ ዶል እብሉ አነ፣ ለንዛም እሊ ንዛም ፋሽል ቱ፣ ግና እግል ኩለነ ሐቴ ለለአፈግረነ ለንረክብ ምኑ አለብናነ ንሕነ። ፈንሕነ ዶል ንርእዮ አዜ ለዴሽ፣ ለአምን፣ ለቦሊስ፣ ኩሉ እሊ እግል ልትቀየር ብዲቡ። ንኩሉ። ወሐር ለሕዝብ ኩሉ ለማል እግል ልትነሰእ ምኑ ብዲቡ። ኩሉ ለሰላዲ ወላ እሊ ለህሌት ኩለ ለእግል ትትነሰእ ምኑ ብዲበ። እሊ ወዴነ ምን ይገብአ ንሕነ እግል ንውዴ ኢኮን፣ ሐል እግል ንውዴ ኢኮን፣ እግልሚ አልደውለ አልዐሚቀ ለልቡላ ኦር ዲፕ ስቴት ለልቡሉ፣ ክምሰል ለትርእዎ ሌኩም ዲብ ሱዳን ልግባእ፣ ዲብ መስር ትርእዮ ኩሉ እግል ለአቅብል ቱ። ለንዛም ጠዋሊ ለአቅብል። ግሚ ለሰላዲ ጎሩ ቱ፣ ለሲኩሪቲ ምስሉ ቱ። ፈእላመ እግል ንፍሀማ ብና። እሊ ንዛም እሊ ምን ቁርዱ እግል ንብል ንሕና ሐቆሁ እግል ልትቀየር፣ ተቀዩር እግል ልሕሰል ቀድር። ፈእለ ከአወል ከብዳእየን ኢንትሮዳክሽን እግል እለ ከመድኸል እግል ኢውዳይ እግልኩም ሐዜ። ሹክረን። ወዜን ሀላ ምን ገብእ እግል ልወስክ፣ ወስክ ዲበ ዜን። ሹክረን ዓድል። ሹክረን ዶክተር ሰላሕ። ዜን ጠብዓን እግል ተቅረብቱ፣ እንተ ለትወሰኩም ህለ እግል ትወሰክቱ፣ ላኪን ብዝያደት፣ ጠብዓን ዲብ እለ ጀልሰት እለ ስተ አሳብዕ መጅሙዐት እንደ ገብአኩም ምስል እንደ ሻረኩም፣ ምስወደ እንትቃልየ፣ ምስወደት አነ እብለ መሰለን ይበለ ወለ ካርጠት ጠሪቅ ቤኩም እንትቃልየ። ጠብዓን፣ ለእግሉ ርኤና፣ ክመ ድስቱር እንትቃሊ ቱ፣ አው ከማን ተዕሪፍ ወሀብካሁ እግልና ሐቴ ካልአይት ህዬ፣ እግሉ እንደ ትወዱ፣ ያኒ ዲብ ሚ ቱ ለደሳቲር ለዲቡ ረከዝኩም፣ ክመ ዶክተር ሰላሕ ቤለ፣ ይምክን ዓመተን ሕቁቅ ልእንሳን ዓም ድወሊ ቱ፣ ዲቡ እንደ ረከዝነ፣ ሀል ድስቱር ናይ 97 ህዬ ዶር ዐለ እግሉ እንቱም ምኒሁ ረከዝኩም ወለ ዲቡ ምኒሁ ሰያሕኩም ከወዴኩም፣ ፈለ አሽያእ ለተፋሲል ወሀብከነ ዲቡ፣ ወምኑ ህዬ ዲብ ለዝያደት ዲብ ምስል ዶክተር ሰላሕ ለትወሰከ ከማን ዜን። አደም፣ አነ ብዙሕ ለወስኮ አለብዬኒ። ዶክተር ሰላሕ ግሩም ሸርሐ ያላ ከፈ አንበተት ወአስክ አየ በጽሐነ እንደ እንሸቄ። ያኒ አዜ ዶክተር ሰላሕ ተቅሪበን ብዙሕ ሙቃበላት ጀለ ወዳ ዝያደ ምንዬ ኤክስፒሪየንስ ከስበ መስለኒ ዝያደ። ፈግሩም ሸርሐ ያኒ፣ መብሱጥ ምኑ አነ ለሸርሕናዩ። እግል ወስኩ ለሐዜ ሓጃት በሲጣ ቱ ያኒ። ዶክተር ሰላሕ እንዴ ልትሃገ ሚ ቤለ፣ ንሕና ዶል ሰልፍ ዶል አልተቄነ ቤለ፣ ሐተ ምሽክለት ዐለት። እሊ ህየ ሚ ለትብል ተ ለምሽክለት፣ ለጀማዐት ለምስሎም አልተቄነ ዶል ለሰልፍ፣ እሊ 30 ፈቅረ ቃኑንየ ናይ الإعلان العالمي لحقوق الإنسان، Universal Declaration of Human Rights ለልብል፣ ብዙሓም አዳም ካፊት እንዴ ቤለው ለአምኖ ያኒ። ወአነ ከማን እብ ሸንከቼ እብል ብዙሕ ብዲቡ ሰኒ ወካፊቱ ያኒ። ላኪን ኩል ሸዐብ ወኩል ዐድ ወኩል አካነት ናየ መሻክል በ ወናየ ታሪክ በ ወናየ ተዕቂዳት በ። ዲብ ብዕድ አካነት እግል ትጠብቁ ኢትቀድር ያኒ። ሰኒቱ ዲብ ዓለም ዩኒቨርሳል ዲክላሬሽን እግል ለሀለ እግልነ፣ እዕላን ዓለም እግል ለሀለ እግልነ ሕቁቅ ልእንሳን እሊ እመም ሙተሐደ ለሳደቀት ዲብ ሰነት 48። ላኪን ፊ ነፍስ ልወቅት፣ ክመ እብ እንግሊዝ ልትበሀላ አው ከሊመት ይምክን ምን ላቲን ስሉፋማቶም ህቶመ ዛቶም ፓነሴያ ልቡሉ ያኒ። ሓጀት ይህሌት ንግል ኩሉ፣ ያኒ ኦሮት ደዋ ይሀላን እግል ኩሉ ሕማማት ለሳሬ። አይ ዐድ ናያ ክሱስየት በ። ወኤሪትርያ ክምሰልሁ ናይ ዲብ እለ አካነት እንዴ ረከዝነ ቤልናሆም ንሕና ለሐምስ ንቁጠት ናይና በዲር ሕነ ዲብ ግሎባል ኤሪትሪያን አድቮካሲ ኔትወርክ ለናቀሽናሀን ወእትኩማመን ለዐልነ ንቃጥ ተን ያኒ። ፈእለን ግልእ ተየበን። አዜ ሚ ለርኤከ እሊ ህግየ እሊ ዲበ ካርጠት ጠሪቅ ልግበእ ወዲበ አህዳፍ ወዲበ ድስቱር ዲብ ኩሉ ሀለ እሊ ሀም እሊ ወዲብ ኩሉ ለአቴ ወበአሽካል ሸተ ለአቴ። ፈምን ለርኤከ እሊ ለድስቱር ኖሱ ወሲቀቱ ለገብእ መራት ብዙሕ ለአዳም ምልፍማ ግለ ደሳቲር ወሳኢቅ ቃኑንያ ተ። ወብታሊ፣ ያኒ፣ ብቃኑን ግል ትሕከመኒ ለትቀድር፣ አው ግል ትጅመዐኒ ለትቀድር ወሲቀት ተ ልብሎ። ላኪን ድስቱር ዛቱ ሙሰየስ ቱ፣ ወድስቱር ዛቱ ሲያሰት ቱ፣ ያኒ። ወልቃኑን ዛቱ ሙምክን እንተ ግርሕከ፣ ዶድከ ገብእ አው ምስልከ ገብእ፣ ያኒ። ሐሰብ ሲያሰ ወሐሰብ ሱልጣ ልመውጁደ ዲብ ዐድ ለህሌት፣ ያኒ። እብሊ ሰበት እሊ፣ ለህግየ ለአክር ሓጀት ቤለዩ ሑየ ሰላሕ፣ እንደ ህግየ እንደ ለአኸትም፣ ለንዛም እሊ ሐተ ለሰነ ዲቡ አለቡን መብዳእ ምኑ እንደ እንጠለቅና፣ ንሕና ለድስቱር ናይ 97 ሙሽ መዕናተ ኩሉ ዲብ ዝባለት ግል ትለከፍ ቡ። ጅሁድ ኤሪትሪ ቱ። ኤሪትሪይን ቶም ለወደዉ። ብዙሕ ሓጃት ሰኔት ብዲቡ። ላኪን ሓጃት ናቅሰት ዐለት። ወልሓጃት ዲቡ ናቅሰት ዐለት ሰሩ እብ ግርህነት ለገብአ እግል ልግበእ ቀድር፣ ላኪን አነ እብል ሙዕዘሙ ሙሰየስ ዐለ፣ ሲያሲ ቱ። እንደ ሰየሰው ለወደዉ ቃኑን ጀለ ዐለ ወግል እስያስ ግል፣ ያኒ ዲበ ለጅነት ለዐለው ግል እስያስ ፈርሁ ዐለው፣ ያኒ አይ ሓጀት እግሉ ለተአረደው ወዱ ዐለው፣ ያኒ። እብሊ ሰበት እሊ ቃኑን ግል ሸዕብ ኤሪትሪያ ሙፈሰል ኢኮን፣ ግል እስያስ ሙፈሰል ዐለ፣ ያኒ። ሰበት እሊ ብዙሕ ሓጃት ሰኔት እንደ ህሌት ዲቡ፣ ለሓጃት ለምኑ ናቅሰት ዐለት ሓጃት ዐባይ እንደ ገብአት ርኤና ሕና። ወአዳም ብዙሕ ዲብ ወቅቱ ከማን፣ ያኒ። نعم، باناسيا ترياق يعالج كل الأمراض. نعم، صحيح هذا الكلام يعني. ፈበመስለኒ አነ ዮመቴኒ ዲብ ኤሪትሪያ ለትሐዜነ ለሀላ ተግይር ሐቂቂ ቱ። ዲብ ኤሪትሪያ ተግይር ሐቂቂ ግል ልግበእ ገብአ ምን ገብእ፣ ድስቱር ግል ለሀለ እግልነ ቡ። ድስቱር ሸዕብ ኤሪትሪያ ለዋፈቀ ዲቡ፣ ድስቱር ሸዕብ ኤሪትሪያ ለአሕተርሙ። ንሕና እዘ ድስቱር ወዴና እምብል ይህሌና። ንሕና አወል ሓጀት እላ ሙሰወደ ህየ አው ሙስወደ ልብሎ ክል አዳም። ሙሰወደት ድስቱር ተ ለእግለ ዋድያም ህሌና። ወሐቆሃ ሚ ቤልና እላ ለተስምየት ናየ እንደ ጠንቀቅና ዐሬናሁ፣ ያኒ ሙሰወደት ሙቅተረሕ ድስቱር ኤሪትሪያ አተዋፉቂ አልሙአቀት። ክል ሓጀት ተነዜ። አወል ሓጀት፣ ሰለስ ሓጀት ብዲበ፣ ያኒ፣ አው አርበዕ ሓጀት ይምክን ልግበእ ከማን ቀድራ። ድስቱር ኤሪትሪያ ፍንጌሁ ዲብ ምግብ ሀላ፣ ያኒ፣ አወል ሓጀት ሙሰወደት ተ፣ ካልአይት ሓጀት ሙቅተረሕ ቱ፣ አዳም ዋፍቅ ዲብ ኢዋፍቅ ዲብ ኢነአምርኒ፣ ምግል ልቀይር፣ አይ ሙሰወደት ብዙሕ ሓጃት ልትቀየር ዲበ ለሀለ፣ ያኒ። ሳልሳይት ሓጀት፣ ንሕና ሓወልና ተዋፉቅ እንደ እምብል ሚቱ ለመፍሁም ናይ ተዋፉቅ ናይና፣ አወል ሓጀት ለዶኪመንትስ ለብና፣ ለጅሁድ ኤሪትሪ፣ ቀደም ለሐስለ ምን 52 ለ97 ለባይቶ፣ ክመ ቤለ ሰላሕ ናይ المجلس الوطني፣ ናይ ተንዚማት ሲያሲያ፣ ኩሎም ናዮም በራምጅ ቦም ወናዮም አራእ ቦም ዲብ እሊ መውዱዕ እሊ። ሓወልና ንሕና ዲብ እዕትባር እግል ንንስኡ እሊ ሸይ እሊ። ሐቆሃ እሊ ድስቱር እሊ ድስቱር ዳኢም ኢኮን እግል ኒበሉ ግለ ሸዐብ ሚ ቤልና ሙአቀት ቱ እሊ። ያ ጀማዓ ንሕና ድስቱር ሙአቀት ነህይበኩም ህሌና ዐሻን المرحلة الانتقالية ዲበ እግል ልስዴና ወምነ እግል ልትዓደ እብነ ዲብ በር አልአማን እግል ለአብጽሐና ወድስቱር ሸዕብ ኤሪትሪያ ኩሉ ለሐዝዩ ወለዋፍቅ ዲቡ ወግለ ናዮም ህሙም ወግለ ናዮም መሻክል እግል ለዓልጅ ለቀድር ድስቱር እስክ እንወዴ እሊ እግል አሽቄነ ናይ 3 ሰነት ልግበእ ለሙደት ሐቆሃመ እግል ልትመደድ ቀድር በርለማን ኤሪትሪ ሙአቀት አው الجمعية الوطنية المؤقتة ዲብ ድስቱር ለቅትሩሓመ ህሌና። 2 ሰነት ይከፌና እንዴ ቤለው፣ ለ3 ሰነት፣ 2 ሰነት እግል ልትቀደም ቀድር። المهم ለሸዐብ ናይና ምኑ እግል ልምጸእ ቡ ለመጣልብ ወምስለ ናዩ መጣልብ ለልጃወብ ወድዕ እግል ንክለቅ ንሓውል ህሌና፣ ያኒ። እብሊ ሰበት እሊቱ ለድስቱር መረ አህምየት ለሀብናሁ። ወአነ ወሰላሕ ክመ ቤለኩም ዲብ እሊ መውዱዕ ናይ ድስቱር ሸቄና። ወዲብ እሊ መውዱዕ እንዴ ሸቄ፣ ለጠሪቅ ما كان مفروش بالورود، يعني، بسهولة ገይስ ዐለት الأمور، يعني። እለ ሕል እግል ንሰብታ አዳም ሕድ ኢነአምር ሕና፣ አዳም ብዙሕ ምዩላት ሲያሲየ ሙክተሊፈ ለብነ ሕና፣ ዲበ ለጅነት ለዐልና፣ ምን ክልኤ ጣኢፈት ሕና፣ ሙስሊሚን ወመሲሕይን፣ ምን ክልኤ አቃሊም ዐባይ ሕና፣ ከበሰ ወመታሕት። እብሊ ሰበት እሊ ለተፋሁማት ለዲበ ምግብና ተሐስል ለዐለት፣ እበ መስለኒ አነ ተፋሁማት ናይ ሙስተቅበል እግል ሸዐብና ለተዓክስ ሓጃት፣ ያኒ፣ አነ ይኒ ንሕነ ሸዐብና እመስል ዐልና፣ አው ንሕነ ኺረት ማ ፊ ሸባብ ኤሪትሪ አው ሸዐብ ኤሪትሪ ሕነ ይእብልኒ። ላኪን እግልዬ ብዙሕ ደርስ ዐለ ዲብ፣ ብዙሕ ተዐለምኮ ምኑ። አነ ምስል ብዕዳም እግል እትፋሀም፣ ለአግቡይ ለእንፈትሾ ዐልነ ምስል እንዴ ገብአነ እግልዬ ብዙሕ መሀሬኒ፣ ያኒ፣ ተዐለምኮ ምኑ እግል ኢበል እቀድር፣ ያኒ። ወእብሊ ሰበት እሊ ለድስቱር ለተዋፍቅ ሙአቀት ኪነ ለመጽአ ድራፍት ቱ፣ ክን ለመጸት ምስወደት ያኒ ወሙሰወደ። ወአትመና ተመር እለ አዳም ሲሪየስ እንደ ነስአተ ሰኒ እንደ ናቀሸተ ህተ ልግበእ ወለብዕድ አሽያእ እንሻላ ቀደም እንገይስ ምስል ወነቅጠዕ መርሐለ፣ ወዲብ ዐድነ ተግይር ሐስለ ምን ገብእ ዐለ አልአቀል ተሰውር ለህለ ግና። ማዕሌሽ፣ ሙካለመት መጸት በትከተኒ። ሽክረን ጀዚለን። አነ እሊ ቱ ለዐለ እግልዬ እግል ኢበሎ ቀደርኮ። ወደሐንኩም ወሰላመትኩም። ሽክረን ሾካይ። ጠይብ፣ እዚ ምነ ሾካይ፣ ምነ ህግየነ ዶክቶር ሰላሕ ፈሀምናሁ እሊ ለእግሉ ለሽቁል መጅሙዓት ለሻቄቱ ለህሌት ሙቅተረሕ ምስወደት ድስቱር እንተቃሊ። ሙቅተረሕ ምስወደት ድስቱር እንተቃሊ። ያኒ ቅድየት ናይ ዐዶም ተህሙም ምስምዐው ወናቀሸው ወሙቅተረሕ እብሊ ሙቅተረሕ እሊ ፋግራም ህለው። ፈለሙቅተረሕ ጠብዓን መለፋቱ ልተርጀም ሀላ፣ ዲብ ዐረቢ ተርጀመ ወክሉ ለኩም ብለ በጽሔኩም ሀላ ወለሊ በጽሔኩም ሀላ። ዲብ እለ መድኸል እለ ለእግለ ወደው ይምክን ለአክተር ሺ እብ እሊ ምን ገብእ፣ ያኒ ዝያደት እብ አስእለት ወእብ እስትፍሳራት ምን ገብእ ዝያደት ለነድወት ሀለ ግዲድ። ፈይምክን ሱኣል ለቡ እዴሁ ልርፈዕ፣ አስእለት እግል ነስተብዴ። ሱኣል ምን ሀላ፣ አስእለት ምን ሀላ እግልኩም፣ ዲብ እሊ መውዱዕ ልትበህል ዐለ፣ ሙምክን ዝያደት አስእለት እግል ልትወደሕ ለቀዶ፣ አው ካን አይ ነድወት ብዝያደት እብ አስእለት እግል እሰማዕ ሌኮ፣ ዋሕድ ዋሕድ ሀቡን እስኪ። እሰማዕ ሌኮ። ጀሚል። እሎም እንደ ተአኸርኩም ለመጽአኩም፣ ጠብዓን፣ አኪድ እግል ትእተው፣ እግል ትሽበኮ ኢትቀድሮ፣ ላኪን ምን አልብዳያ ምስልነ ለሐደርኩም፣ እለ ምነ ለሰምዐኩም ወምነ ለቀርአኩም እስትፍሳር ምን ሀለ እግልኩም፣ አስእለት ምን ሀለ፣ እግል ነስተብዴ ጠዋሊ ሙባሸረተን ወዝያደት ለነድወት ወካን ለአዳሕ ብአስእለት። ጠብዓን፣ ከፎ ለዶለ ለቶቢክ ሚ ቱ ልብለነ ዐለ ወዝያደት እኩም ዋድሕ እግልከ እግል ልግበእ ቀድር። ሱኣል ምን ሀላ ያ ጀማዐ እደይኩም። ሱኣል ምን ሀላ፣ ጀሚል፣ ሐቆ ሱኣል አነ እግል እሰአል ሙምክን እግል ነስተብዴ። ጠይብ፣ ሙምክን፣ ሾካይ፣ እንቱም፣ ድስቱር ናይ ኤረትርያ እንደ ልሸቀ ሐቆ ኮን ሐቆ ሸቀ ናይ እሊ ናይ 97፣ ክመ ሐሬት እስያስ ሐቆ ትመረደ ዲቡ፣ ዲበ ደረጀ ሐቆ ከረዩ ወትም ሐቆ ቤለ፣ ፈትረ ወፈትረ ኪደ ተስሪሓት እንሰምዕ ዐልነ፣ ወካሰተን ምን ዶክቶር በረኸት፣ እግልሚ ሱር እግል አዕልን እግል፣ ያኒ፣ ሓጃት ምክን ሊናቀሽነ ዲቡ፣ ሓጃት ምክን ሐተ እግል እስያስ እንደ ከለስነ ሀብናሁ፣ ወላኪን ዲበ ድስቱር ካሰተን ሊናቀሽናሁ ሓጀት ናይ ሉቀት ዐለት ወናይ አርድ ሀላ ሊከለስናሁ ዐለ። አልመፍሩድ አነ እለ አሽያእ እሊ እግል ንከልሶ ዐለት እግልነ ወእግል ኒደዮ ዐለት እግልነ፣ ካሰተን ናይ አርድ እንደ ቤለ ዳይመን እሊ ወደ ዐለ። ፈሚ ተ እለ፣ ያኒ፣ እንደ ትገረሀውቱ ለሐልፈቶም እለ ወላ እንደ ለአምሮ ሓለፈዎ ለወቅት ለሃ ወሐሬታኒ መረት ዲቡ ልትዓስ ዲቡ ሀላ። ፈእንተ ይምክን ተቅይም ናይከ ምን፣ ያኒ፣ ምን ተህበነ ወእንቱ፣ ያኒ፣ መሰለን ናይለ አርድ ካሰተን እንከፈ ናቀሽኩሙ፣ ምን ከፈ ከለስኩሙ፣ ፈሙምክን ሾካይ፣ ዲበ ስምጨ ለከ መስለኒ፣ ሙምክን ዴከን እንደ ወዴከ ወፈሰርካሃ ግነ። መሳእል ናይ አርድ። ሽክረን መሐመድ አደም። አይወ፣ አነ በመስለኒ፣ ምሽክለት ናይ አርድ ምሽክለት ዐባይ ተ ዲብ ኤሪትሪያ። እብ ስሁለት ክትትሐለል ኢኮን ዜማ። ወእብሊ ሰበት እሊ፣ ንሕና ዲብ እሊ ድስቱር ሙቅተረሕ ዶል ወዴና፣ ሙሽክለት አልአርድ ሚ ተ ሽወየ ዲፋይን ግኒደ እግል ነሐድዳ አንበትና ዲበ ድስቱር፣ ክማ ዝክርት ህሌት። አነ እዘ ለፈቀራት ብልደብጥ እግል ለዶክመንት እሊ ወዴኒ ሽወየ፣ ያኒ፣ ሙምክን አይወ፣ ላ፣ እግል እፍተሐ ቤ፣ ያኒ፣ ዶክመንት ኩለ ዲበ ኮምፒውተር ናየ። 27። ላኪን ብመስለኒ፣ አይወ፣ ሰላሕ ሰኒ ሌካ፣ በስ እግል እፍተሐ ብዬ። አይወ፣ ሰኒ ሌካ፣ እግል እፍተሓቱ። ፈአነ ሚ እብል፣ ድስቱር ዲቡ እንደ ከሬካ ሓጀት፣ ሐቆ ደማናት ኢከሬከ እግላ፣ ከፎ ዲብ ግብር ግተውዕላቱ፣ ከፎ ዲብ ሽቅል ግተውዕላቱ፣ ይመስለኒ አነ ብዙሕ ፋይደት ወዴ። عشان كده أنا እብል دائما، ወዲብ እሊ መጅሙዐት ዶል اتفقنا ቤልና من الناحية الدستورية مشكلة الأرض ሚ ተ نحدد ሐቆሀ ላኪን بناء على الحاجات ለሙቅተረሓት ለሕነ ካርያመ ህሌና፣ ዲብ ግብር ግትውዓል ገብአት ምን ገብእ ለመስአለት አርድ፣ ሙፈወድየት ክትትከወን እግለ ቡ፣ ኮሚሽን ክትትከወን እግለ ቡ። ወኮሚሽን እንደ ከወና፣ እለ ኮሚሽን እለ ወቅት ግትንሳእ፣ ለከፍየ ወቅት ግትንሳእ፣ ድራሳት ግትይዴ። ወለ ኮሚሽን እንደ ትትከወን፣ ዲብ ብዙሕ እዕትባራት እግል ልትከረ እግለ ለቡ ሓጀት ተ ያኒ። መሰለን፣ ምነ አምስለት እግል ኒዴ ለእንቀድር፣ ዲብ እለ ኮሚሽን እለ ምን ኩሉ ኤሪትርያ አዳም እግል ለሀሉ ዲበ ሐቴ። ካልኣይት፣ ዲብ ወቅት ሐጪር እግል ልትሀየበ ይአለቡኒ፣ ሰኒ እግል ትድርበ ለመውዱዕ። ሳልሳይት፣ ለመሻክል ቀደም እለ ለዐለት እግል ትርአየ በ። ዮመቴን ለአንበተት መሻክል ኢኮኒ። ራብዓይት፣ እለ ድስቱር፣ እለ ለጅነት፣ እለ ኮሚሽን እለ ናይ አርድ እግል ተአንጠልቅ ምኑ ለቀድር ዲብ እሊ ድስቱር ለካርያሙ ህሌ አርድ ናይ ሰብኡ ቱ፣ ናይ ሕኩመት ኢኮን ለልብል መብዳእ ምኑ እግል ተአንጠልቅ በ። ዲብ ኤሪትርያ ያ ጀማዐ ዝሉም ታሪክ ህለ። በዲር ጥልያን ዶል ዐድነ አተው፣ ዲብ ክልኤ ከፍለው ለጠሪቀት ተዓሙሎም መዓ ምሽክለት አልአርድ ዲብ ኤሪትርያ። ዲብ ከበሳ اعترفوا ዴሰ ወርስቲ ለዐለ እግሎም፣ ዴሰ ሚ ቱ፣ ለምድር ኩሉ ከም ሰነት እንደ ተአከበው ልትካፈሉ ምን ጀዲድ። وبالتالي ملكية مشتركة ቱ الأرض ዲብ بعض القرى، وخاصة مثلا أنا مثلا ዲብ ሰራየ ዝያደ ክምሰልሁ ቱ። لأنه أرض زراعية ተ ሰራየ أكثر، لكن ርስቲ ህዬ بالمقابل ውላድ ዐድ ዲበ ቀርየት ናዮም ሐቴ መበቆል ለቦም معظم الأحيان ምስል ልትካፈሉ ለአርድ ናይ ብዕቦታቶም አርዶም ሸለሐ ምን ገብእ ሙምክን ልትናወቦ ዲብ ያኒ እግል ልዘለም ኦሮት مع الوقت ያኒ ክነ ንዛም ዐለ እግሎም ዲብ ከበሳ وعشان كده ሰህል ዐለ እግሎም እግል ጥልያን እግል ልዋፈቆ እግሉ ዲቦም። ላኪን ዲብ መታሕት ወኻሰተን ዲብ በርካ ወጋሽ ለምድር ምድር ረቢ ቱ ወፍቱሕ ቱ፣ ወአዳም ብዙሕ ዝራዓት ለአስተክድም ይዐላኒ። ሑዳም ቶም ዘርዖ ለዐለው ዲብለ ለይ። ሙዕዘም ለአዳም መራዒ ለምድር ክምሰል መርዓ ልርእዩ ዐለ። ምን ንዋይ ለአውዕል ዲብ ዐለ ያኒ። ወቀባኢል ተ ወብዩታት ተ ሀሌት ወአርደ ኩሉ መጅሙዓት ላኪን ልትሐረኮ ዐለው። ሰብክ ሳግም ጀለ ገብአ ለሙጅተማዕ ለምድር ናዩ ናይ ሕኩመት ተ ቤለቶም ጥልያን፣ ዶመንያለ ሰመው፣ ያኒ ሕኩመ፣ ናይ ሕኩመት ቱ፣ ያኒ። እሊ ዝሉም ታሪኪ አልጀብሀ ሸዕብየ እግል ትከርሱ ሚ ቤለት አዜ ሕኩመት ኢሰያስ፣ ያኒ ቤለት ለምድር ናይ ሕኩመት ቱ ቤለት። ምድር ናይ ሕኩመት እንደ ትብል ለናይ ጥልያን ለጸንሐየ እግሉ ግትወረስ እንዲኮኒ ዲብ ከበሰ እንደ ጌሰው ምድሮም እግል ልመንዝዑ ምኖም ኢቀድሮን ለአምሮ፣ ያኒ። ወዲብ ከበሰ ይሐሰለት መዛልም በህለት ኢኮን። ዲብ ከበሳመ ለሐሰለት መዛልም ብዙሕ ተዐለምኮ አነ ዲብ ለየት ናይ ድስቱር እንደ ሸቄ። አዳም ለዳገመው እግልና ወኖስነ ለሰምዐናሁ ወምነ ዲበ ምስልነ ለሀለው ውላድ ከበሳ ለሰምዐናሁ መዛልም ዐባይ ከሬ ዲብ ውላድ ከበሳ ከማን። ንሕነ ለኢነአምረ ከውላድ መታሕት። አነ ሸክስየን አምረ ይዐልኮኒ። ሐሰት እግል ታገ ይቀድርኒ ያኒ። ላኪን አራዲሆም ለትመንዘዐት ምኖም ብዙሓም ዐለው ውላድ ከበሳ። አስመረ ግን አስፋሕፍሕቱ፣ التوسع الإداري በጽሐዩ እሊ መናጥቅኩም እሊ እንዴ ቤለው አርዶም ለነስአው ምኖም አዳም ብዙሓም ሀለው ያኒ። እሊ ሰበት ገብአ፣ ንሕነ አዜ ለመውዱዕ ናይ ምድር እብ ምሩነት ግን ንትዓመል ምስሉ ለከልቅ ወድዕ እግሉ ከለቅነ ያኒ። ወክእነ አነ በመስለኒ ያኒ ሕሉል ጀዝርየ እግል ለሀለ ለቀድር ወድዕ ከለቅነ እብል አነ። ማዕሌሽ፣ ዲብ ካለማት መጸኒ ዶል ካህን ወዲብ እቡታን ለሞባይል ዲብ ግዜ ሐዜ ዐልኮኒ። ፈብል ሰበት እሊ አነ በመስለኒ ለመውዱዕ قانوني، سياسي، تاريخي، أنثروبولوجي، اجتماعي، حاجات ብዙሕ ቱ ያኒ። እብል ሰበት እሊ ብዙሕ ከፋኣት ናይ ውላድ ኤረትርየ ግል ተሽተርክ ዲቡ ለብዲቡ መውዱዕ እንደ ገብአ ልትረኤና ለመውዱዕ ናይ አርድ። ወእብል ሰበት እሊ ለመውዱዕ ናይ 97 مشكلة الأرض ዶል ረአዋ ወዶል ጠርሐዋ፣ አና ይመስለኒኒ ሱእ ፈሀም ዐለ፣ ወአና ይመስለኒኒ ግርህነት ዐለት ዲበ መውዱዕ፣ ያኒ مشروع قديم ግል ምር ሐዘዉ መስል፣ ያኒ للأسف ተጅርበ ሲያስየ ለቦም ውላድ መታሕት ልግብኦ ወላ ሙስሊሚን ልግብኦ ዐለው ዲበ ለጅነት፣ ላኪን መ ዐለ ዶሮም አና ዘይ እንደ እግል አክብዶም ይቀድርኒ፣ ግልሚ ክነ ወደው፣ ግልሚ ክነ ወደው። ላኪን مع الأسف እሊ ሸይ እሊ እግል ልምረር ዐለት እግሉ ኢኮን፣ ያኒ بالذات مسألة الدولة تملك الأرض ለልብል ቃኑን እግል ልምረር ይዐለ ዲቡ እንደ ቤልኩ አምን አና። ወሽክረን። طيب، ዓድል። ለትወስኮ ዶክተር ሰላም? ዓድል። أيوة، أيوة. ሽዋያ እግል ወስክ ዲባ፣ ሽዋያ፣ just ሽዋያ። أيوة. ግሩም። أيوة. ኡስታዝ ዜን already ሸርሓያ ግሩም። ሐቲ ሓጀት እለ ኢትንሰር። እንታ አምጻእካ ቤልካ ዶክተር በረኸት ክነ፣ ዶክተር በረኸት ክሊር ቱ። ቀለጥ ወዴና ቱ ለልብል ዲበ ናይ አርድ። ዲበ ናይ አርድ ቀለጥ ወዴና ልብል። አመርካ ሌካ? Jennifer Lopez's check is not here. What is that? Jennifer Lopez, her check, I checked it twice. Okay. Okay, just tell her she's here. Yes. Okay, I will call for her and tell her. Okay. Okay. አስፍ፣ እሊ ብሌኮ። ዲበ ናይ አርድ ዲቡ ግና እብል ገብአና ምን ገብእ ደቂቃ ዋሕደ እግል አስረኩም ሚቱ። አኑ መራ መራ ሙህም ቱ። እብሊ ኢኮኒ፣ እብ ክና በራአት ለወደዎ። ለአርድ ናይ ሕኩመት ትበሃል ዲበ ድስቶር ናይ 97። ዲብ ድስቶር ናይ 97 ሚ ልብል፣ አርድ ግል ሕኩመት ቱ፣ ግል ሸዐቡ ቱ ልብል፣ ግላ ሕኩመት ቱ ልብል። ሕኩመት ያኒ ምን ሀለ ዲብ ኤሪትርያ ሰአሉኒ፣ ፈርም ኦሮት አርጀ ናይ ሕኩመት ቱ ልብል ምን ሀለ? ዲብ ከበሳ ልግባእ ወላ ሙኸበራት ልግባእ ወላ አየካን። ራእይ አና ነፈር እንደ ፈረመ ልብል፣ እለ አርድ እሊ ናይ ሕኩመት ናየ ኢኮን ያላን። እሊ ሱኣል ግን ብሰአሉ ሌኮ። እሊ ቱ ህቶም ለቤለው ለተፍሲር ዲበ ድስቶር ላለ። ውሊ ለወደዎ ግልሚቱ፣ ግላ ዲክታቶር እግሉ ግል በሱጡ እንደ ቤለው፣ ክምሰል ለሐዘ ግል ዜን ለቤለዮ፣ ወብዛት ሚቱ፣ ለአርድ ናይ ሙንኸፈዳቱ። ኦኬ፣ ሀል አርድ ምን ከበሳ ነስአው? የስ። አዘ ነቅብል፣ ዲበ ናይ አርድ ተቃብል። ለአርድ ናይ ምን ቱ? አርድ ናይ ሸዐብ ቱ። ዲብ አያካን፣ አርድ ናይ ሕኩመት ኢኮን፣ አርድ ናይ ሸዐብ ቱ። ፈዲብ እላ ግና እንተብህ ብዲብና። እሊ ለድስቶር ሐር ሄኒ ሱኣል ትሰአሎ ዐልካ፣ ግሩም ሱኣል። ለአዘ ዜን ላምጸዮ፣ ለውላዳ ዐድ እንክፎ መዐለ ዶሮም። ግና አምር ኢንቀድርኒ፣ ግልሚ ግና አምር ኢንቀድርኒ ቤልኩም ምን ገብእ፣ ግልሚ ለውራቅ እሊ ለሚኒት ታይም ልብሉ ለእጅትማዕ ዶል ለሐስል እብ ዐረቢ፣ ትግራይት ሚ ልብሉ አምሪ ሌኮን፣ ላኪን ሙሽ እጅትማዕ ዶል ወደ محاضر الجلسات، محاضر الجلسات يعني. ያ፣ ለከትብ ሙሽ ሀላ ኦሮት፣ ለከትብ ለዐላ እሊቱ፣ ምን ልቡሉ ቱ እሊ፣ በዶክተር በረኸት ቱ፣ ምስሉ ሀላ እሊ ውራቅ እሊ። ግልሚ ኢለአፈግሩኒ፣ ግልሚ ኢለአፈግሩኒ፣ እግል ንርኤ ሚ ቤለ ገላይዶስ፣ መዐለ እዚ ረቢ ልርሐሞም፣ መዐለ ዶክተር፣ ምን ትብሎ፣ ጣሃ መሐመድ ኑር፣ መዐለ ረአዮም፣ ሚቱ ለዐለ ረአዮም አምር፣ አው ለካልአም ከማን ሚቱ ረአዮም ለዐለ፣ እሊ ዲበ ውራቅ እሊ ምስሉ ሀላ፣ እሊ ውራቅ እሊ፣ እሊ ውራቅ እሊ እግል ልፍገር ብዲቡ፣ እንደ ፈግረ፣ ወሊ ሄኒ እሊ ውራቅ እሊ ምስሉ ሀላ። ከም መረት ታገው አዳም፣ አፍግር እሊ ውራቅ እሊ ቤለዎ። እሊ ውራቅ እሊ እግል ልፍገር ብዲቡ፣ እግል አምር ለአዳም መዐለ ለምናቀሸት። አነ ምና ለሰምዐክዎ ምን ኩሎም ለአዳም ስሜቶም እግል እስሜ ቀድር ግርሚ ይሀበውኒ እሊ እምበር፣ እሊ ዲብ እሊ ልጣበኸ ዐለ ቤለው። ዲባ ኪችን ናይ እስያስ ዲቡ ልወድዎ ለዐለው ቱ። ዲቡ ወዱ ዐለው ወዲብ እስያስ እንደ ለአምር ለሐዝዩ ወዳው ፍናየ ሐዝዮን ቤለዮም። ግልሚ ቃኑን ኢለአስተሐዜኒ ወላ ሐቴ ኢለአስተሐዜኒ። እንቱም፣ እንተ፣ ሚ ትብሎ፣ ግለ ሸዕብ ኤሪትርያ ዋላ ከማን ክም አዳም ኢለሐስቡን እሊ ናስ እሊ ተቅየነቱ ምን ኩትር እኪት ተ። ፈለአርድ እላ አርድ ምህመት ተ ክምሰለ ቤለ አዜ ሱስ ሳምን ወለክና ነስአት ምኒና ንሕና እግል ንትሃገ እባ። ፈፍናየ ለሐል ዲቡ ክቱብ ሀለ። ለአርቲክል 27 ቱ ወለ ኮሚሽን ናምበር 68፣ ያኒ 27 ወ68 ቱ እግል ትቅርዎ ሐዜኩም ምን ገብእ። እብላ ከልስ አነ ዚብከ ሓልፈ። أيوة، بس ممكن أنا 68 እግል እቅራ እግልኩም ምን ለተርጀምኮሃ አነ ዲብ እንግሊዚ ዲብ ዐረቢ ዲብለ ህይ ሽወይ ለዐል 27፣ ሐር ነቀብል ለካልእ መረት። በስ ዲብ እለ እግል ንቅራእ፣ መሰለን ሕነ ቤልና እንተ ወለት እበ ቃኑን ምን ሰብቱ ለሸይ ደማናት ግትክረ እግሉ ብካ። ወደማናት ለከረ ገበይ፣ አፍደል ጠሪቀ ለርኤና ሕና ኩሉ እሊ ቀዳያ ናይ ላጅኢን፣ ናይ አርድ፣ ናይ ሉቀት፣ ናይ ብዙሕ ሓጃት፣ ሙፈወድያት እግል ልግበእ እግሉ ቡ ለልብል መብደእ ምኑ አንጠለቅና። ኩሉ ቀደም እለ ዲብ ደሳቲር ወዲብ በራምጅ ለሀለ አህግያቱ። ላኪን እንተ እሊ ደማን፣ ያኒ ዳኢም ግትግረ እግሉ ገብአከ ምን ገብእ፣ አነ በመስለኒ መስአለት ሙፈወድያት እንደ ወዴከ ሰኒ ግትድረሱ ወግለ ሙፈወድያት ሙወጀሃት ግል ትክረ እግለ ዲብ እሊ ድስቱር እሊ ሙሁም ዐለ እብል ያኒ። ህቶ አው፣ ያኒ ዋሕድ ወእትኔን ወተላተ ወአርበዐ እሊተን ያኒ ዲበ አልማደ 68 እግል እቅራእ እግልኩም ኢኮን ብዙሕ ለአኑ ተቅሊድያት ተ ምን ብዕድ፣ ዲብ ብዕድ መደሳቲር መ ለትረክበን ሓጃት ተን ያኒ እነ ሕኩመት ግትነመ በ ወግትሳዕድ በ ለአኑ መውዱዕ አልአርድ አይደን መርቡጥ ብተንምየ ህወ ዲብ አይ ዐድ ያኒ። አርድ ወዴቨሎፕመንት ምን ሕድ ግትፍሰሎም ኢትቀድር ያኒ፣ ወዐሻን ኪደ ወአርድ ወናቹራል ሪሶርስስ ምን ሕድ ይትፈሰሎት ያኒ፣ አርድ ወመዋርድ ጠቢዕየ፣ አርድ ወተንምየት ዲብ ዐድ እግል ትሕሰል ወዕቤት ዲብ ዐድ እግል ትሕሰል ሙርተብጢን ቶም እርትባጥ ሐቂቂ ወሙርተብጢን ቶም ብተንምየ፣ ሙርተብጢን ቶም ብልዓዳላ። መውዱዕ አልዓዳላ ከማን ብዙሕ ልትዐለቅ ቦም ያኒ። ዐሻን ኪደ ምን ልብል ዲበ አልፈቅረት 5 و6 ዲቡ፣ يحق لأي مواطن إريتري امتلاك الأرض وفقا للقانون والصفقات المبرمة مع أصحابها الشرعيين في أي جزء من البلاد، وتحقق المفوضية في أي ملكية أرض ممنوحة من خلال وسائل جماعية منظمة وقسرية، أو عمليات نزوح داخلية، أو تجريد من الملكية، أو المصادرة بأي شكل من الأشكال، واقتراح حلول عادلة ومنصفة. እለ ንቅጠት እለ ሙህመት ርእየ አነ መረ። ካልኣይት ረቀም 6 ዲብ ምን ልብል፣ تعتبر الأرض داخل الموطن الأصلي لأي مجموعة، سواء كانت مملوكة ملكية جماعية أو فردية، ملكية مشروعة لهذه الجماعة، وبالتالي يجب أن يتوافق أي شكل من أشكال ملكية الأرض مع القواعد والقوانين العرفية التي تم قبولها تاريخيا من قبل المجتمع. ያኒ ምን ለዐል እንደ መጽአከ ቀዋኒን ትፍረድ ዲቦም፣ ምስለ አዕራፍ ናዮም ወተቃሊድ ናዮም፣ ምስለ ንቡር ናዮም፣ ምስለ ለጸንሐ ናዮም ለኢልትናቀድ ሸክል ምን አሽካል ሕሉል ግትክረ እግሎም ገብአከ ምን ገብእ ዲቦም ግታቅብል ብከ። እለ ንቅጠት እለ ዲብ እሊ ናይ ድስቱር አተዋፍቅ አልሙአቀት ሰበትናሀ ህሌና፣ እንሻለ ሰዴና እብል አነ፣ እግል መሻክል ብዙሕ ንርከብ ዲብ ቀደም፣ فيما يتعلق بمشكلة الأرض وكيفية استخدامها واستخدامها في التنمية وفي العدالة وفي حل مشاكل مجتمعنا ያኒ። ሐቆሆ ጠብዓን ዲብ ማደ 97 مفوضية إعادة اللاجئين الإريتريين وإعادة إدماجهم ብነ፣ ወእሊመ ዐላቀት ቡ እሊ ሰብ እሊ ዲብ አርዶም እግል ለአቅብሎ ለትብል ያኒ። ሐቆሃ ጠብዓን ሙፈወድየት ሙካፈሐት አልፈሳድ ወረሽወ ብነ ከማን ሙፈወድየት ዲብ 66፣ እለ ህየ ከማን ሌሃ ዐላቀ ብልመዛልም እሊ ወቅዐት ዲብ ሸዐብነ ያኒ። ብዙሕ ፈሳድ ሓስል ህለ ዮመቴኒ ወብዙሕ ሙልክየት ናይ አዳም ባዲ ህለ ያኒ። በርዱ ሙፈወድየት ቤነ እግል ተስሪሕ ወኢዓደት እድማጅ አዕዳእ አልክድመ አልወጠንየ። እላመ ሙፈወድየት ለትሐዝየ ለአኑ መውዱዕ ለ30 ሰነ ለዓነ ምኑ ሸዐብነ ወጅሩሕ ለሓድግ ቱ። ወለዐቤት ዲብ ማደ 64 ለከሬናሀ ሙፈወድየት አሰላም ወልሙሳለሐ ወልዐዳለ አልእንትቃልየ። እለ ህዬኒ ያኒ ቀደም ኩለን አምጸናሀ ዲበ ሙፈወድያት ዲብ 64 ለአኑ ዲብ ሙጅተማዕ ቀደመ ጠብዓን ሙፈወድየት ሕቁቅ አልእንሳን ህሌት ወሽዑብ። እለን ክልኤ ሙህማት ተን ለአኑ እንተ ሙጅተማዕ ሙስተቅር ሕቁቅ ለብዲቡ ሙጅተማዕ ወሙጅተማዕ ሰላም ወሙሳለሐት ወዐዳለ ዲቡ ምን ኢተዓይሽ፣ መሻክል ናይ አርድ ክትሐል ትቀድር፣ መሻክል ናይ ላጅኢን ክትሐል ትቀድር፣ መሻክል ናይ ተንምየት ክትሐል ትቀድር፣ መሻክል ናይ ተዕሊም ክትሐል ትቀድር፣ ቀደም ክትጊስ ትቀድርኒ። ያ ጀማዓ፣ ንሕነ ንርኢ ህሌነ መቴኒ ድወል አሕሰን ምን ሙአሰሳት ለዐለት እግለ፣ ሽዑበ ሙተዐልመ፣ ሾጥ ባትከት ምስል፣ ምን 60 ለ70 ሰነ ለሙከውናት ናየ እንደ ተአንሰህር ዲብ ሕድ ለጸንሐት፣ في مؤسسات تعليمية، في مؤسسات التوظيف، في الأحزاب السياسية، فجأة انهيار الحاصل ዲበ المجتمعات እለ ወሕድ ተሓርድ ንርእየ ህሌነ። እሊ እግል ልትከረር ዲብነ ከኤሪትሪይን መረ ጥንቁቃም እግል ንግበእ ብነ። ما في واحد يا جماعة من مذابح ومن حرب ومن قتال كسب አለቡኒ። ንሕነ ንሐዜ ለህሌነ ሰላም ቱ፣ ንሐዜ ለህሌነ ሙሳለሐት ቱ፣ ንሕነ ንሐዜ ለህሌነ መዛልም ሀሌት ምን ገብእ፣ ዐዳለ እንትቃልየ እንደ ወዴነ፣ አዳም ምን ሕድ ሕድ እግል ኢተንተቅም። እሊ ሸይ እሊ ሙተራቡ ፍኡል ከምና ቃል አቡ አነስ ህሌከ ከማን፣ እደዮም ለራፍዓም ሰበት ህለው፣ ይምክን እግል አስእለት አቡ አነስ ወፎን፣ ሾካይ ዋድቅ ህሌከ ከምነ መክረፎን ሰማዕ የሌካ፣ ለስካ ፍርሰት እግል ንሀብ ቱ ናይ አስእለት። እደዮም ለራፍዓም ሰበት ህለው። አነ ይፈህምኮክን፣ ለቆርፈት ለካልእ ሸጌ ህሌት ወላ ሸጌ ህሌት፣ አነ አምር ህሌኮኒ። አቡ አነስ ዋድቅ ህሌከ ምነ መክረፎን። ጠይብ፣ ኤክስ FBI ዲባ ሪገት ህሌከ። አቡ አነስ እዝን ተለፎን ረይም። አቡ አነስ ዋድቅ ዐልከ ምነ ዋድቅ ዐልኮ። አስክ ምዶል ሰምዐኩ መሐመድ አደም። ያኒ ሰና ዐልከ። አልሙሂም፣ ብዙሕ ኢኮን ለሐለፍና ለእሊ ወደ፣ ያኒ ሚስ ለወዴና ብዙሕ ኢኮን። አይዋ፣ ለአኑ ዋድቀ ምን የሸዐርኮ፣ ዲበ ቁርፈት ዐልኮ ለአዝዕጁኒ ኩረት ልርኡ ለው አጀኒቼ ወኪዳ። ፈዲበ ቁርፈት ዐልኮ ለኔት ሽወየ ደዒፍ ገብእ ዲበ ቁረፍ ዶል ተአቴ። ለአኑ ዋይፋይ ቱ ለበነ ዲበ ቤት። ፈቡ ይምክን በትከ ያኒ። መሐመድ አደም ሰማዕኒ ህሌከ? መስሙዕ እንተ፣ ዋስል፣ ዋስል፣ መስሙዕ። በርዶ ዜማ ትሰማዕ ዐልከ፣ ክሉስ ዐልከ፣ አኺረን ዲባ፣ ያኒ፣ ሽብህ ወስየት ተ ለዲባ ባጽሕ ዐልከ። ለአኑ ዳኢመን እሊ መዋዲዕ እሊ ሐሳስ ቱ፣ እብ እሊ እግል ልትናቀሽ ህሌት እግሉ፣ ያኒ፣ ቤድቃ። ፈዲበ ባጽሕ ዐልከ፣ ዲባ ይምክን ህግያከ ተቅሪበን ከልሰት፣ ክሉስ ዐልከ ተቅሪበን። ያኒ ዋድቅ ህሌከ። ኤክስ FBI እስኪ መክረፎን፣ ዶክተር ሰላሕ ህሌከ ዋሕድ ዋሕድ አበነን እዛ ሱኣል እግል ትጃውብነ ኤክስ FBI። ዶክተር ሰላሕ ህሌከ ዋሕድ ዋሕድ ክተብ እግልዬ። ሰማዕነ ህሌከ? ዶክተር ሰላሕ። ዶክተር ሰላሕ እስከ መክረፎን ጽበጥ። አነ አሰማዕ ህሌኩም ያ ጀማዓ፣ ሰምዑኒ ህሌኩም? ሰምዑኒ ህሌኩም ያ ሸባብ? አነ አሰማዕ ዐልኮ መሐመድ አደም። አበደን፣ አበደን ትሰማዕ ዐልከ አነ በአነስ። እነ ወቅት ለረግላ ወደቅከ አነ ካለ መረት እሊ ወዴከ አና ቱ ለሰማዕ ዐልኮ ፈቀጥ። ፈአስእለት፣ እንተ ክሉስ ዐልከ ሽብህ በስ ለካን ለዲበ ባጽሕ ዐልከ ብዙሕ ኢኮን ለሐልፈ። ፊ መሳእል ለኒ ሸባብ ዐልከ ሽወየ እግል እድገሙ መሐመድ አደም፣ ለአኑ ህገ ሙህም ርእዩ አነ። ነዓም፣ ነዓም። ያኒ እንተ ዲበ መሰለት ናይለ አርድ ተ ዲበ አክራ ለንቃሽ ለዲቡ ልትናቀሽ ዐልኩም፣ ያኒ ፊ አሽያእ ኪዳ፣ ያኒ አዳም በአሊ እግል ልርአየ ቡ፣ በአህምየት እግል ልርአየ ህሌት እግሉ እንደ ቤልከ ክምሰሉ ባጽሐልከ። ላኪን አና አላ ዐለ ህጂ ዐለ ሙክተለፍ አልሙፈወድያት ግልሚ ወዴናሁ ወገሌ ሸርሕ አልኮ። መስሙዕ አልኮ? ነዓም፣ ነዓም። አይወ። ኸላስ፣ ኸላስ። ዲበ ጽበጥ፣ ነዓም። ጀሚል። ንዋስል ሕና አስእለት ንዋስል፣ ሾካይ። أيوة، أنا ما عندي مشكلة أبدا. جميل. هلا لكن بس شوية مثلا ريم هلا ولا؟ أنا مشكلتها لبي أني محمد طيب، نواصل. هليك وأنا. ኦኬ፣ ኦኬ። ኤክስ ኤፍ ቢ ኣይ ንዓ፣ ዴከራ ፈለይኩ ሱኣል ከስኣል። ኤክስ። ኣይዋ፣ ሀሌካ። ሀላ ረቢቱ። ሰማ ሀሌኮ ኣነ? ኣላ። ትሰማዕ ኣለካ፣ ትሰማዕ ኣለካ። ኣወል ኣነ ብዙሕ ሰባት ባዳ ዓልኩም ኩልኩም ሰላም እብል፣ ዶክተር ሳልሕ በዲር ነኣምሩ፣ ላኪን ኣምር ንትኣመር ዐልና ሐተ ወላ ሐጪርመ ምን ገብእ፣ ላኪን ዘይነል ዓብዲን አዘ ዮም ትለትኣመረትና ሰናይ ደሓን መጻእኩም። ኣወላን ኣነ ዲበ ቀደምለ ሱኣል ዲበ ሸርሕኩም ለዐሬኮ ዲቡ፣ ርድ ናይ ሕኩመት ልብል፣ ዲብ ድስቱር ክም ከራ፣ አው ከማን ዲብ ሐቆ ድስቱር ክም መጸ ለተሃጌኩም መስለኒ፣ ሽውየ ዲቡ ተስሒሕ ብየ። 92 ቱ ቀራር ናይ ክድመ ልወጠንያ ወእርድ ናይ ሕኩመት ቱ ኩሉ በዕድ ማ ደኸለ ጀብሀ ሸዕብየ ፊ ኤሪትርያ አዕለኖህ ያኒ። ወካን ሳይር መፍዑል ለሐድ 97 قبل ما يطلع الدستور. ቀደም ድስቱር ያኒ ኸላስ ሸቃ ዐለ በህለት እየ። عشان كده ለለጅነት ግበ ግሌ ለመስለኒ ለለጅነት ድስቱር ለዐለት አው ከመ መስወደት ለናይ ድስቱር ሸቀ ለዐለት እምለአት ናይለ ሐልፈት ከትበት እንዲኮን ድስቱር ከትበት ልብል ረአይ አለብየን አነ። ለዋሕድ አዘ እሊ ተስሒሕ ልግባእ ቀድር አው ከማን ዐለ ሐሰብ መታብዐቼ ክምሰሉ መስለኒ አነ እግሌ። በስ ሱኣልዬ ሰበት እንደ ተአኸርኮ አቴኮ፣ እለ መስወደት ናይለ፣ ያኒ በዕድ ኢዛሐት ንዛም ሐቀ ንዛም ጌሰ ገብአ ምን ገብእ፣ ያኒ ምን ለሞ፣ ያኒ እጅሃዳት ሸክስየ ህየ ወላ ለፈወዴኩም እትጃህ ሀላ? ወመን እንቱም? እሊ ወዳሕኩም እግል የሰና ዐለ። ሽክራን። እትሃገ መሐመድ አደም አነ? أيوة، أيوة، تفضل. ليش سموي صبت كون ኤክስ ወክነ ቤል ከማ፣ المهم، ኤክስ ኤፍ ቢ ኣይ ወለ طبعا أنا محمد آدم طبعا لهيت يوم عاد ولا مسلكة. كويس. عادل أنت يا صوت. محمد آدم طبعا. عادل. حبايبنا، معليش، أنا آسف. أنا آسف، أنا آسف. أول حاجة. لا، لا، لا. لا، لا، مشكلة. ኤክስ ኤፍ ቢ ኣይ ትስአለከ ለዐለ፣ وفهمك ولا سؤال أكيد يعني. يمكن في البداية أيوة، سمع كل سؤال، سمع كل سؤال، وأتفق معه أنا، أبصم له بالعشرة. قانون الأرض سبق كتابة الدستور وخروج الدستور الما تنفذ أصلا يعني. ዲብ ርፉፍ ለትከረጅ ድስቱር እግሉ ቀደሞ ዐለ እሊ ቃኑን አልአርድ። عشان كده አማኑቱ፣ ክመ ህቱ ቤለያ፣ ለጅነት ድስቱር ለጸንሐየ እግሉ ዲብ ድስቱር አቴቱ፣ ያኒ ጅዙእ በዲር ቃኑን ለዐለ በይኑ መፍሱል፣ አዜ ጅዙእ ምን ድስቱር ወዴቱ፣ ያኒ ምልክየት አልአርድ፣ ያኒ ናይ ደውለት ልብል። والقانون يعني أسهل هو قد تغيره من دساتير دائما يعني. فنقله للدستور كان تكريس للظلم وتكريس للخطأ على اللي فهم بيه يعني. ወአማንካቱ፣ ህቱ ቃኑን ቱ፣ ያኒ ቃኑን ዐለ አወል ምን 92 ያኒ፣ ቀደም 97። ካልኣይት ንቁጠት በመስልና አና፣ متأخر መጸ መስለን ቤላ يمكن፣ አይወ፣ ፈብል ሰበት እሊ يمكن ምን ሕና ወገሌ ናይ ዶክተር ሰላሕ ሓድር ምን ገብእ እሊ ሱኣል እሊ ጠረሓን፣ ላኪን ንሕነ يعني أول حاجة مجموعة دراسات ሕነ يعني مجموعة دراسات ሕነ ወለተክዊን ናይና የራዒ ተክዊን አልኤሪትሪ እንዴ ቤና ለነአምን ሕነ፣ ሲያሲየን ምን ገብእ ወጣኢፍየን ምን ገብእ ወእቅሊምየን አው ጁግራፍየን ምን ገብእ፣ ክነ ውዙዓም ሕነ፣ ያኒ ተጃርብ ሙክተልፈ ለብነ አዳም ሕነ፣ ያኒ ዲብ እሊ ለጃነት ድራሳት ለዐልነ፣ ያኒ። ወለታሪክ ናይ ሽወየ ጠዊል ቱ፣ ዶክተር ሰላሕ ሻርሖ ዐለ፣ ላኪን ጀማዓት ዲብ ፓልቶክ ነሽጢን ለዐለው አንበተው ሐቆሃ ለፍክረት ጠወራት ወዲብ ሕድ ጅሁድ መርጅ ዲብ ሕድ ሓበርናሁ ወሐቆሃ ምን ኢደ ጠይብ ለልብል ሱኣል መጽአ። መስለኒ ተሸይ ግን ኢደ ለእንቀድር ንሕና እበ ልብናቱ እምካንየት ወእበ ልብናቱ ما ندعي نفسنا إنه إحنا عندنا إمكانيات فوق الشعب الإريتري أو شعب إريتريا لألبوته، نحن ولاده، إحنا جزء منه، إحنا እግሉ ግን ንክደምቱ ለሀደፍና። እብሊ ሰበት እሊ ምግኒ ደግሉ እንቀድር ለብል ሱኣል ዲብ እንጃውብ ዐልነ እንዲኮን፣ ንሕና ሓይሳም እንደ ገብአነ ወምን አዳምና ሕሩያም እንደ ገብአነ ለወዴናሁ ሸይ ኢኮኒ። ሱድፋ ሕድ ነአምር ለጸንሐነ አዳም ሕነ፣ ሱድፋ እብ እሕትካካት ለመጽአ መዋዲዕ ገብአት። ወሐቆሃ ልጃን ድራሳ ዲቡ ትካፈልና ወአርበዕ ወሳኢቅ ጀሀዝና። ወአዘ ሙእተመር ብነ ዮም 5 ወ6 ዲብ ቤይ ኤርያ ዲብ ካሊፎርኒያ ዲብ አምሪካ። አዳም ሰረ ግትሕደሩቱ እንደ ጌሰ እንደ ሳፈረት ወሰረ ምን ረይም ግትታብዑቱ እብ ወሳይል ተዋሱል እጅትማዒ። ላኪን ዐለ ኩል ሓል እሊ ወሳይቅ እሊ እግል ትትናቀሽ ከማን ዲብ አዳም ዐለ ገለ ኑስኸ ልእንግሊዝየት ዲብ ወቅት ሰኒ ፋግረት ዐለት። አዜ ናይ ድስቱር ልሙአቀት ዐረቢ በርዱ ህታመ ተንቂሕ ተሐዜ ወአሳነዮት ተሐዜ። አና ተርጀምኳ ወፋግረት ህሌት፣ እብ ሸፋግ ለተርጀመት ተ፣ ያኒ ወቅት ደይቅ ጀለ ዐለ እግልነ፣ ግድ ትፍገር በ፣ ግድ ትፍገር በ ልትበህል ጀለ ዐለ ፈግረት። ያኒ አነ ኖሽ ትዑስ ዲብ አነ፣ ለአኑ በዕድ አልሓጃት ህሌት እግል አስኔ ቀድር ለዐልኮ፣ ላኪን ተዕባን ምነ ዐልኮ፣ ዲብ አያም በሲጠ 51 ሰፍሐት ግድ ተርጅም ሰህል ይዐላኒ። ፈእንደ ተርጀምኮ ነድአኮሃ፣ ወእብሊ ሰበት እሊ፣ ማዕሌሽ ሳምሑኒ ዲብ አኽጣእ በዕድ አልሓጃት ግድ ተህለ ትቀድር፣ ላኪን ያኒ ማ ሰዕበ ግድ ትትቀረእ፣ ያኒ ትትቀረእ ለትትቀረእ ዶኪመንት ተ፣ ያኒ ወእንደ ቀርአየ እግል ልፍሀም ምነ ለቀድር አዳም ቱ፣ ወቅብል ሽወይ ምነ ፈቀራት እቀርእ እግልኩም ጸንሐኮ፣ ያኒ። ንሕና እሊ ቱ ለጠቢዐት ናይነ፣ ጠቢዐት ተክዊንነ፣ ያኒ እግል ሚ ትከወነ ወከፈ ትከወነ ለልብል ሱኣል ጠዊል ቱ፣ ላኪን እርትርይን ሙህተሚን፣ ሕድ ለነአምር ለጸንሐነ፣ ምስል እንሸቀ ለጸንሐነ፣ እንደ ትገሴነ ምግል ንቀድም እግል ሸዐብነ ወእግል ቀድየትነ እንደ ቤልነ ለበጽሐናሁ ነታይጅ ድራሳት እግል ንቀድም እንቀድር። ፈጅር ዮመቴኒ ዲብ እርትርያ ተቅይር ሐስለ ምን ገብእ፣ ብዙሕ ዶክመንትስ ሀላ፣ ላኪን ዲብ ሐቲ አካን እንደ አከብካ፣ ለአህዳፍ ተቅይር እግል ተሐድድ في وثيقة፣ خارطة طريق እግል ተሐድድ ከዲብ ካልኣይት ወሲቀት፣ ዲብ ሳልሰይት ድስቱር ተዋፍቅ ሙአቀት እግል ቲዴ። ሙአቀት ሙህመት ተ ክልመት ሙአቀት፣ ያኒ መርሐለ እንትቃሊ ዲብ እግል ልክደመነ ለቀድር ድስቱር እግል ቲዴ፣ ወሸዐብ፣ ምስል ሸዐብካ እግል ትትሓወር ዲቡ ወእግል ተሀብ ወእግል ትንሰእ ሙህም እንደ ርኤናሁ ቱ ዲብ እሊ ሽቁል እሊ ጸመድነ ወሸቄነ ዲቡ ከመጅሙዐት ድራሳት። ወለስም ናይነ ህየኒ፣ ንሕነ ለመጅሙዐት እለ ESSG ብእንግሊዝ፣ Eritrean Senate Study Group፣ መጅሙዐት ድራሳት፣ መጅሙዐት አልውፋቅ አልእርትርየ ልድራሳት፣ መጅሙዐት አልውፋቅ አልእርትርየ ልድራሳት ስምነ እብ ዐረቢ። ወሽክረን። ጀሚል። ዋድቅ ሀሌከ፣ ላኪን ተቅሪበን ክሎስ ዐልከ፣ ዲበ ስሜት ባጽሕ ዐልከ አቡ አነስ። ዋድቅ ህሌኮ? ዋድቅ ዐልኮ? ላ፣ ላ፣ ኮይስ፣ ኮይስ፣ አዜ አቅበልከ፣ ላኪን ለዶል ለህ ወደቅከ፣ ላኪን ዲበ አካን ስሜት ባጽሕ ዐልከ። እግል ልትገማ መጅሙዐ ድራሳት፣ መጅሙዐት አልውፋቅ አልኤሪትርየ ልድራሳት። አነ ክለይ ልቡሉ እንሰር ለስሜተ ለአትሐጨሮት ናይ እንግሊዚ ESSG፣ ESSG እንደ ቤለ ክምሰልሁቱ ለካሪሀ ለህላ ለስሜተ ያኒ ሙክተሰር። መጅሙዐት ድራሳት ኤሪትርየ፣ መጅሙዐት አልውፋቅ ኤሪትርየ ልድራሳት ስምነ። ማዕሌሽ፣ ዶልከ ተለፎን መጸኒ ህለ። ማዕሌሽ። መጅሙዐት አልውፋቅ አልኤሪትርየ ልድራሳት፣ Eritrean Senate Study Group። ጀሚል። ጀሚል። አነ ሸክስየን ዛቱ ለስኒት እዕትራድ ዐለ እግልዬ ዲባ፣ ምን ልዘከር ዶክቶር ሰላሕ፣ ያኒ፣ ለአኑ ክልመት ትግርኛ ተ ዲበ እንግሊዚ እቅሓም አቴት፣ ስም እብ እንግሊዚ እግል ልግበእ፣ እብ ዐረቢ እግል ልግበእ፣ እብ ትግርኛ እግል ልግበእ፣ ያኒ። ዶል እንተ ትሰለፍ ክልመት ወስኒት ተአቴ ዲበ ስም ያኒ ግሩም እሕሳስ ኢለህይቦም ብዙሓም አዳም ወብዙሓም ሰአለውኒ ምን ንቁጠት እለ፣ ላኪን እግል ልሰሓሕ ለቀድር ሸይ ቱ ያኒ። ጀሚል። ጀሚል። ዶክተር ሰላሕ፣ የምክን ዲበ መክረፎን እግል ወስክ ለሐዘ ለመስለኒ። ያ፣ እግል ወስክ ለሐዘ ሚ ቱ፣ ግሩም ሀላ ኩሉ ኡስታዝ ዜን ለቤለዮ፣ ሑየ ዜን ግሩም ፈሰረዮ። ሐታ ሓጀት ልሌት፣ ዲብ እላ ልሌት ሚ ታ፣ ለውፋቅ ቱ ስኒት፣ ያኒ፣ ለውፋቅ ቤና ለውራቅ ኢኮኒ፣ ለአዳም ኖሱ፣ ለተፍኪር ኖሱ። አዛ ንሕና ክምሰል ለቤለዮ ዜን ንትአመር ይዐልናኒ። ብዙሓም ሀላ ምሳል፣ መሰለን ዶክተር ገብሬ፣ ዶክተር ክፍሌ፣ ዶክተር ሴራ፣ አምሮም ይዐልኮን ወሰንጋል አምሮም ይዐልኮን አነ። ወዜን ለአምሮም ይዐላኒ። ላኪን አወል ከም ራከብና ወአስተብዴና ክላፍ ዲቡ ዐልና። ብዙሕ ዐልና ነክተልፍ ዲቡ። ብዙሕ ሓጃት ነክተልፍ ዐልና። ላኪን ፊ ነሃያ፣ ሰለስ አርበዕ መረት ዲብ አምዕል ንትሃገ ገብአና ብተለፎን አዜ። ተለፎን ለንትሃገ ሄኒ፣ ለንትሃገ እቡ ሚ ቱ፣ ከፎ ሀለወ ፋሚሊ ናይ ዓኢለትካን ከፎ ሀለወ፣ ዓኢለቸን ከፎ ሀለወ፣ ዲብሉ በጽሐና። አጀኒት ከፎ ሀለው ውዲታት። ለህግያ ኖሱ፣ ለሕዋር ኖሱ ግሩም ቱ። ግርም እግል ትትአመር ተአስተብደ። ለምሽክለት ለሌት ግነ ዲብ ኤሪትሪን ኩለና፣ አንሕና ወህቶም፣ ህቶም ወአንሕና ገብአት ለህግያ ኩለና ቱ፣ ኩለና። አነ እግባእ ወላ አይ ነፈር ልግባእ ክምሰሉም ወደዐና። አዜ ምን እላ ፈገርና፣ ምን እላ ዲበ ሕዋር ግርሚ ምን እብል ህሌና አዜ ዲብ እሊ ንግባእ። በደል ክና ንርአ ሐድና ንትአመር ዝያዳ እበ ሕዋር። ፈዝያዳ እግል ንትአመር አስተብዴና። ሐቆ እጅትማዕ ከማን ንትሃገን አስተብደ ገብአና። እንተ ለረኤካሁ ክና ቱ፣ ረኤካ ለኤካ ክና ተሐስብ ዐልከ፣ ክና ተ ለቀድየት። ፍላን ረኤካ ለኤካ ክና። ምነ እጅትማዕ ወሐር ልንወድዮ ለዐልና ለሓጃት በዝሕ ምነ ልንወድዮ ዲበ እጅትማዕ። ግርሚ ምነ ሐቆ እጅትማዕ ዝያደት እግል ንናቅሽ ነአስተብደ ቤናትና፣ ንትሃገ እቡ እግል ነአስተብደ፣ you know፣ ክምሰል ለዐለ ረአዩ እንታይ ፈሀምካሃን እላ። በደል ኩሉ ኦሮት ዲብ ኤሪትሪን ልግባእ ዲብ ኩሉ ናይ አፍሪቅያ ምሽክለት ለሀላ ሚ ቱ፣ ለኦሮት መጺእ ወልብላካ ናዬ ገብአት ምን ኢገብእኒ ከላስ እግል ፍገርት አነ ልብላካ። እሊ ገብአት ምን ኢገብእ አነ ይህሌኮ ዲባኒ ልብላካ። ፈእሊ ከማን ምን እለ አክላቅ እሊ ሽወያ እግል ንትሐሰን ወእግል ንትአመር አስተብዴና እግል ወስክ ዲባ ግረ እንደ ቤልኮት። እላማ እባ ናይ ኢንሳንየት ዶል ትርእዮ፣ እባ ናይ ነፍስ ዶል ትርእዮ፣ ግሩም ቱ። ንትአመር ኩለና፣ አራእ አሕድና እግል ነአምር፣ ወላ ክላፍ ብዲብና ምን ገብእ፣ ደሓን ቱ ክላፍ ሀላ ኩሉ መረት፣ ምስል ኩሉ ለአክተልፍ። ኦሮት ለአጀኒቱ ለአክተልፍ፣ ምስል እሲቱ ለአክተልፍ። ላኪን ቤት ኢለሐድግኒ፣ ቤቱ እንደ ጌሳ ኢለሐድግኒ፣ እንደ አክተለፈ። እነማ ኤ፣ ምስላ ዲባ ቤቱ፣ ምስል እሲቱ፣ ምስል አጀኒቱማ፣ እሊ ወደ፣ ሕዋር ወደ ልትሃገ። ክምሰሉ፣ ሐታ ዓኢለት እግል ንግባእ፣ እንሻላህ እብል አነ፣ እግላ እግል ወስክ እንደ ቤልኮቱ፣ ዓድል ሑየ። ጀሚል፣ ደብር አፈ ላኪን እግል እስአል ምነ ህግያከ እንደ ትበገስኮ ለመጅሙዐት ከም ነፈር እንቱም ያሬት አስማዮም ወዘከርከባ ዶክተር ሳሕ፣ ያኒ፣ አዜ ክልኦት ነፈር ምኖም ዘከርከ፣ ለብዕዳማ ከም ነፈር እንቱም ወአስማዮም መን ወመን ቶም ከማን እለ ሀበና ተባከ። የምክን ሰበት ገሌሆም አስተብዴከ ዲበ። ግሩም፣ ግሩም እለይካ ለዘከሮም ወረቀት ቀደምዬ ህሌት አዜ፣ ዓድል ሑየ፣ በስ ምና እዘከሮም እግል አዝለካ። ምና ዐለ ሐሰብ ልዘከሮም፣ ሙስሊሚን ልግብኦ፣ መሲሒን ልግብኦ እንዴ ገብእ፣ ኩሎም ልዘከሮም እግል አዝለካ ቱ። ምና ናይና ለጅነት ለዐለው ምስልና ለከም ብዙሕ ለሸቀይና ምስል፣ ዜን ሀላ ዲብ እላ፣ ሳልሕ መሐመድ ዑመር ሀላ፣ ምን ትብሉ፣ ዶክተር ኢብራሂም ሱራጅ፣ ዶክተር ኢብራሂም ሱራጅ ሀላ፣ ዶክተር ክፍላ ሀላ፣ ልሊ ናይና ለዐላ፣ ሊድ ለወደ ለዐላ፣ ዶክተር ክፍላ ዐላ፣ ዶክተር ሴራ አብዮ፣ ምና ኤልሳ መስፍን። መስፍን፣ ወሰንጋል ወልደ ትንሳኤ። ሰሮም ሸዕብየት፣ ሰሮም EPDP፣ ሰሮም ኩላ፣ ወላ ለክብጥት ዐለት ብልሙናሰባ። ሳግም፣ ኤልሳ ዘሳግም ተ መሰለን። ኤልሳ ሳግም ተ፣ አይዋ፣ እሊ ሰንጋል ወልደ ትንሳኤ ሑ ሃይለ ድሮዕ ቱ እሊ። ሃይለ ድሮዕ፣ ተጅርበቱ ሰንጋል ረሳ። አይዋ፣ ሙልተዝም ናይ ጀብሀት ዐልኮ ልብል ህቱ ሐቆ 74፣ ላኪን ሸዕብየት ገብአኮ ልብል ዲባ ሲረቱ እንደ ዳግም ምን በድሪ፣ ያኒ፣ ጀብሀት ሙልተዝም ዐለት ዲብ ዳክል፣ ያኒ። ሙልተዝም ናይ ዳክል ዐላቱ። ካልኣም ዲባ ካልእ ግሩፕ ለዐለው ዓምር ወሳልሕ ሓጎስ፣ ከውሰር ዓብደልቃድር፣ ከዲጃ ጣሃ፣ ኣበባ ንጉሴ፣ ዶክተር ገብሬ፣ ዶክተር መሐመድ በሺር፣ ዶክተር ዕብዮ፣ أسامي بس شوية بدا مني، آسف جدا لتذكرهم ልወዴኮ። ዓይሻ ገዓስ። ያ፣ ግሩም ሌኮ፣ ወስግል ያ ዓም፣ انجيجد ዐልኮን ሰላሕ፣ انت زيادة مني تأمر، لكن ዓይሻ ገዓስ ዝዘከሮም ቱ፣ ገሊኦም ረሳዕኮ ሌኮ። ውራቅ ለሓሊል ዐሎ ዲበ ግሩፕ ያኒ። እና ለዓላ ውራቅ የኒ ምና ውራቅ ለመጽኤና ለልእክ ዲብና ውራቅ ለኮረስፖንድ ለወዳ ዐላ ዶክተር ጀላል ዐላ ለአካ ዲብና ወረቀት ህቱማ። በስ ግልእተው ሊቀድረው ብዙሓም ዐለው አዳም ለተውቂት እኩይ ዐላ። ምስልና መዓር ዐላ ኦልሶ ምን ስዊድን መዓር፣ መዓር ትትብሉ እንከፎታ ስሜቱ ፕሮናውንስ ትወድያ። መሐመድ መዓር ምን አብና አልዓፈር። መሐመድ መዓር። መሐመድ መዓር ዐላ። ብዙሓም ዐላ። በስ ተቅሪበን ምን ትብሉ ዐላ፣ ረድኢ ዐላ፣ አዜማ ሀላ፣ ታረቀ፣ እሊ ወድ ዐፈር ዲብ ደንካል፣ ዲብ ካናዳ ለሀለ ሰላሕ መን ስሙ? ምንቱ ስሜቱ አትዘክረኒ። ለሳሚቱ እኮ ዲብ ጂን ለሀለ ምስልና ዮቱ። ما أعرف اسمه ምንቱ? ዘረሳዕኳ አና ከማን። المهم ብዙሓም ኤሪትርይን ምን ኩል ምን ሙክተለፍ መናጥቅ ዐለው ያኒ። ሱኣል እግል አተላለ ምስለ፣ ያኒ፣ ብዙሓም ዐልኩም፣ ብዙሓም ድሌኩም ጠብዓን፣ ያኒ፣ ስሁለት ግል ተተፍቆ፣ ያኒ፣ ወኻሰተን ኤሪትርይን፣ ያኒ፣ ስሁለት ግል ተተፍቆ ለመውዱዕ እንዴ ትትናወሉ፣ አወል ተተፍቆ ዲበ ዐልኩም ወላ አወል ናቁሽ ዐልኩም ከተተፍቆ ዲበ ዐልኩም፣ ወንከፎ ልትከበቱ ዐለው ሸይ ክድ ሐሳሲት ህለ፣ ክን ሉቀት መስል፣ ክን፣ ያኒ፣ አርድ መስል ክመ ለእምብሉ ለዐና هل هو ዲብ ዝሉም ካሰ ዲብ፣ ያኒ ዝሉም ሰሩ ገለ ሕናቱ ዝያደት ለትዘለምነ፣ ሕናቱ ለትገበአነ ልብል ለዮም፣ ሕናቱ ለትገበአነ ንብል፣ ያኒ፣ መውዱዕ ወል ሓየት ትትከበአን እግል ንቃሽ ትትከበቱ ዐልኩም ወላ፣ ወምይቱ ወዝያደት ወቅት ለነስአ ምንኩም፣ ወኩሉ ለወቅት እሊ፣ ያኒ፣ እሊ ኩሉ እግል ተአዳልኮም ወቅት ነስአኩም። እለ እሊ እግል ኢሌ። ግሩም፣ ግሩም። ሐታ ሓጀት እግል አስእለካ ዓድል ሕዮ። መረ ግሩም ሱኣል ሰአልካ አዜ። ብዝያዳ። ሚ መስሌካ? ሱኣል ግሩም እብለካ እግል ሚ ቱ? ግሩም ተንከፍካ አዜ ለሕካየት። ለሕካየት ሚ ታ ሚ ቤልካ እንታ? ስሜቱ ኢሰሜን እግልሚ እሊ አለብዬኒ መስኡል ቱ። ቤሌኒ፣ ሐተ ሉቀት ለብዲብነ ሐተ እግል ነአተፍቅ ኢንቀድር፣ ከሊና ምን 20 ምን ትብሉ እንደ መጽአና ምን ኤሪትርያ። እግልሚ ለኤሪትርይን፣ ዓደ ክነ ክላፍ ከባ። ፈምን አስተዕምለ ዐና ግቲበል ግሩም አለ ሱኣልካ። ሚ ቱ፣ አወለን ልቡሉ ሺ አላ ልቡሉ ኮንፍሊክት ሪዞሉሽን ለልትበሀል አላ፣ ሐተ ህቱ ቱ። ካልኣይ ሄኒ፣ ናይ ጥብ እቡ ገይስካ ምን ገብእ ግትስማዕ አወል ሓጀት ቱ ዲብ ጥብ ናይካ፣ ዲብ ዕልም ናይካ ግትስማዕ ብካ። እንደ ሰምዐካ ከማን እንተ ኢትብልኒ፣ አነ እሊ ወጃዕ ብዲብየ ኢትብልኒ፣ ሚ ትብል? እፍህሙ ትብል። እፍህሙ ማዕና ኣብ እንግሊዝ እግል ይበላ እግልኩም፣ ያኒ፣ I understand ትብል እምበር፣ I know ኢትብልኒ ዩሮፕያን። መሰለን፣ እንተ ኣብ ወጃዕ ናይካ መጸከኒ ምን ገብእ፣ ክምሰል አዘ ቤልካ፣ እንተ ወጃዕ ናይካ እቡ መጸከኒ ምን ገብእ፣ አነ ሚ እብለካ፣ ወጃዕካ እፍህሙ እብለካ እምበር፣ አምሩ ይብለካ፣ አነ ኢኮን ወጃዕ ላለ እግልዬ፣ እንታ ቱ ወጃዕ ላለ እግልከ። ሙምከን ሌከ። ኩሉ መረት ግን ንጠንቀቅ ብና። እለ እባ ክም ጌስና፣ ግሩም ጌስና። ግልሚ፣ ምሰለ ቤልካሁ፣ እንተ አዘ ናይ ሉቀት ቤልካ ምን ገብእ፣ አው ናይ አርድ ቤልካ ምን ገብእ፣ ላ ሱስ ሳምን ነስአት ዲብና ወላ ሰማን ሳምን ተቅሪበን። ለናይ አርድ ቤልካ ምን ገብእ፣ ለአርድ ናየ ለዘለምኮ አናቱ ምን ክል ብላካ ምን ሙንከፈዳት ገባ ምን ገብእ። ለወድ ከበሳማ ልብላካ፣ አነ አርጀ ዘለምኮ፣ እንተ ኢተአምርኒ ልብላካ። አዘ ምትወደ እንተ። ግልሚ ኩሉ ይሰምዑ። ግልሚ ኩሉ ይንሰምዖ። ግልሚ ናይካ ይሰምዕ፣ ናይ ደይ ይሰምዕ፣ ናይ ኩለና ንስምዑ ዲባ ጣውለት ንክረዮ። ወሓር ንትፋሃም። ንትፋሃም። ኮንፍሊክት ሪዞሉሽን ወዴ። እሊ ሰሀል ኢኮን፣ ላኪን ግላ አዳም ግላ አምር ብዲቡ። አዜ ዲብ እላ ምጻእ። አወል ዮም መሰለን እንተ 10% ዲቡ አተፈቅኮ ትብል፣ አዘ ሚ ትብል፣ ግሩም፣ ሚአ ዮመታ አተፈቅና፣ 90% ብና ግኒጊስ ትብል። ሰብር ግትውደ ብካ። ለሳምን ለመጽእ ሀላ 30% ትገብእ። ደሓን፣ ማለ 10% ዐና ለአስቡዕ ለሐልፋ ዮመተ ለአስቡዕ እሊ 30%። ክና እንደ ትብል፣ ክና እንደ ትብል፣ ፊ ነሃየት አልአሳቢዕ ሚ ትገብእ፣ 100% ተአተፍቅ። ወሐታ 100% አተፋቅካ ምን ገብእኒ፣ ሐታ 90%፣ 70%፣ ስቲል ምስል እንተ እንደ ቤልካ ተአስተብዴ። ቀደርካ ምን ገብእ፣ 100% ተአተፍቅ፣ ኢቀደርካ ምን ይገብእኒ፣ እለ ኦሮት አራእ ቱ ትብል፣ ለየኒ ካልእ አራእ ቱ ትብል እንተ። እብላ እንደ ወዴካ ትገይስ እንተ። ላኪን እንተ ቤልካ ምን ገብእ ዲብ አወል ለሳምን፣ አነ ግልከ ኢሳምዐካኒ፣ እንተ ክእና እንተ፣ ወእንተ ክእና ቤልካ ምን ገብእ፣ ለየማ ግል ይበለካ፣ እንታመ ክእና እንተ፣ ወእንታመ ክእና፣ እሸ ግን ንብጽሐቱ፣ እሸ ግን ንውዴቱ። ሐል ገብአ ምን ገብእ፣ አነ ናይካ ሰምዕ፣ ናየ ስምዓኒ፣ አስእለካ አነ፣ እንተ አስእለኒ፣ ግፋላ፣ ናይ ሉቀት ሀላ፣ ዶል ዶል፣ ሉቀትማ፣ እንተ መሰለን ዶል ተርጅማ ምን ዐረቢ ዲብ ትግርኛ፣ አው ዲብ ትግርኛ ዲብ ዐረቢ፣ አው ምን እንግሊዚ ዶል ተርጅማ፣ ለክልመት ፈርግ ብዲባ፣ ዲብ እሊታት ኩሉ ዶል ወደ ምትወደ እንተ፣ ብቀድር ልእምካን ግለ አዳም ዮመተ ከም በጽሐና ትብል፣ ፈጅር ክንብጻሕቱ ትብል፣ ውን ክና እንደ ትብል እሊ ትወድዮ፣ ያኒ፣ ተሐልሉ ማለት ቱ ለሺ። ላኪን ናየ ልግባእ ለልብል አዳም ዲብ ጣውለት ግል ልምጻእ አለቡ። ዲብ ጣውለት ይመጽእ ነፈር። ናየ ትግባእ ለልብል። ግልሚ ናየ ልግባእ ለልብል እሊ ዲብ ሙፋወዳት ግል እት አለቡን። ላ፣ አነ ግል ሀብ ወግል እንሳእ ቱ ቤላ ምን ገብእ ይመጽእ። ሓጃት ሀላ ዲብ ኤሪትሪያ ዲብ ሙፋወደት ለኢለአተ ግትበሉ ቀድር። ሕቁቅ ናይ ሸዐብ ኤሪትሪያ እንሳን ሙፋወደት ኢለአቴን። ሀለ ዲብ ሙፋወደት ለትትሃገ ዲቡ እሊ። ሐር ከማን ዶል ዶል መፋውህም ሀላ። ዶል ዶል ኢልፍመካኒ፣ መሰለን፣ ክምሰል ለቤልካ አዜ፣ መሰለን፣ ልብል ኦሮት ምን ከበሰ ገብአ ምን ገብእ፣ በስ ለአርዱ ለትነስአ መስሉ። ምሳል ሐተ ግል ሀበካ፣ ኦሮት እንደ ንትሃገ ቤሌኒ፣ ንስኹም እዚ ናይ ኣከሎ ግዛይ ረኣኹሞን፣ እደይ ናይ ሰራየ ረኣኹሞን ልብለካ። ፈንሕና ጥራሕ ንስኹም ናይ መታሕት ኢኹም ትርእዩ ዘለኹም ልብለካ። ፈእሊ ግንሚቱ፣ አንሕናመ ዶል ንትሃጌ ምን ሙኸፈራት ገብአና ምን ገብእ፣ ሽወያ እሊ ግል ሀለ ግና ብዲቡ። ናዮም ከማን ግን አእምሮ ብዲብና ናይ ሐውና ዲብ ከበሳ ለሀለው። ወሐውና ዲብ ከበሳ ለሀለው ናዮም ግን ንፍሀሙ ብና፣ እቶማ ናይና ግን ልፍሀሞ፣ ወብሊ ሰበብ እሊ ዲብ ለዐል ባጽሓና ብሊ ቱ። ተፋሁም። ፈእሊ ምልቡሉ ክምሰል ቤልኮካ አንደርስታንዲንግ ወሐል ኮንፍሊክት ሪዞሉሽን ልትበሃል። እሊ ግል አምሩ ብዲቡ። ወእሊ ቱ ላብጽሐና እምበር ለአዳም ፈርግ ብዙሕ ዐለ እግሉ፣ ኩሉ ኦሮት ናዩ አራእ ዐለ እግሉ። You know፣ እላ ታ ሊበላ ቀድር። ሹክረን። ዓድል ኒሽ ግል ወስክ ቀድር ዲብላ። ወስክ፣ ወስክ። አይዋ። ላ፣ ግሩም ዐለ ሰላሕ፣ ማሻአላህ ዐለይሁ፣ ግሩም ሸርሐ ያል ነቅጠት እላ። ላኪን አነ ሚ እብል ዳኢመን አዳም ዶል ምስል ትትገሴ፣ ፕሮሴስ አንበተት በህለት ቱ፣ ያኒ ዐመልየት ዲበ አቴከ ሐላስ ተ፣ ያኒ። አዜ እንተ እብ ቀናዐ መጽእ፣ ማፊ እንሳን ድማቁ ፋዲ መጽእ ዲብ አካነት፣ ያኒ ዲብ ሕዋር ልግበእ፣ ዲብ ሙሳወማት ልግበእ፣ ዲብ ሲያሰት ልግበእ፣ ዲብ ሙእተመራት ልግበእ፣ ዲብ አይ አካነት ዶል መጽእ፣ ድማቅከ ፋዲ እንደ ህለ ኢትመጽእኒ። እንተ ናይከ ቀናዓት ብከ። እሊ ናይከ ቀናዓት ግለ ግል ተአንተስር ቱ ለትመጽእ፣ ያኒ። ላኪን ዶክተር ሰላሕ ክመ ቤለዩ፣ ሐቆ በስ ናየ ትግባእ ትብል ገብአከ፣ እንተ እዘን ምን እስያስ ሐቴ ኢትሐይስኒ፣ ያኒ ዲክታቶር እንተ ማዕነቱ። ላኪን ቀናዓትከ ምነ ትዳፍዕ ሐቅ ካምል ብከ፣ ያኒ። አዳም ምን ቀናዓቱ ሊዳፍዕ ዛቱ፣ አነ ግል እብሰቅ ዲቡ ኢቀድርኒ፣ ግል እመኑ ኢቀድርኒ፣ ያኒ። ቀናዓት ሊአለበ አዳም ከፎ ትትዓመል ምስሉ፣ ያኒ። ናዩ ሊአለበ አዳም ከፎ ናይከ በ ግል አዕተርፍ ቀድር፣ ያኒ። እብሊ ሰበት እሊ፣ ኩሉ ዋሕድ ናዩ መሻክል ቡ፣ ኩሉ ዋሕድ ናዩ ቀናዓት ቡ። ዶል መጽአነ ምሰል አድሕድ። ወኩሉ ዋሕድ ለናዩ ሙሽክለት ዐባይ ልርእያ። ዶል ትገሰ ምስል በጋ፣ እንተ ግትበሉ ኢትቀድርን እንተ ሙሽክለት ይአለብካኒ። ወላ ህቱ ግል ይበለከ ይቀድርኒ። ላኪን አፍሃምኩም ሙክተለፈት ክምታ፣ አወል ዲብ እሕትካክ ዶል መጽኦ፣ እሊ ቱ ለፕሮሰስ ለእብሉ ህሌኮ። አወል ዲብ እሕትካክ ዶል መጽኦ፣ ተአምር ሙባሸረተን እኑ እንተ ብጠሪቀ ያኒ ሙክተሊፍ ዓኑ ትፈክር ዓልካ፣ ወብታሊ ናይ መሻክል ትርእየ ይዓልካኒ። ኣዘ ናይ መሻክል ከማን ግትረኣየ ተነብት። እንተ በገ ዶል ተዓጡፍከ ተርእዩ ምስል መሻክሉ ወተፋሁም ናይከ ዶል ተርእዩ ብሸክል ዓጂብ ለእንሳን ዛቱ ዲብ ቀደምከ እንደ ልትቀየር ትርእዩ። ያኒ እቱ ከማን ምስለ መሻክል ናይከ ግል ልትዓጠፍ ወግል ልትፈሀም እንደ ለነብት ትርእዩ ለአዳም ለሙቃብልከ ሀላ። ላኪን ማዕናተ እሊ ኩሉ መረት ስሙዝ ልገይስ ዐለ ሸይ ባህለት ኢኮን። ኣዘ መሰል ከም ኤግዛምፕል፣ ከም ምሳል ግል ሀበኩም ሐተ ሓጀት፣ ዲብ መውዱዕ ናይ ምን ዲክታቶርየት ጀለ ንፈግር ሀሌና፣ ቀለቅ ብነ ኩለነ፣ ምን ግል ሕከመናት ሐቆ ለዲክታቶር ጌሰ ለልብል ሱኣል ብነ። ያኒ እሊ ሱኣል ዲቡ ግን ንጃውብ፣ ለመውዱዕ ዲብ መን ግል ርአሳቱ፣ ሚቱ ሸክለ ርአሰት ዲብ ኤሪትርያ ግል ልግባእ ለቡ፣ መዓ ተግይር ሙባሸረተን ለልብል ክልኤ ውጅሀት ነዘር መጽአያ። ሐቲ ትብል፣ ወላሂ ረኢስ ሙአቀት ምን በርላማ፣ ምነ አልጀምዕየ ተእሲስየ ልትሐሬ፣ ወላ ተተፍቅ ዲቡ፣ ግል ልግባእ ቀድር ለልብል ሱኣል መጽአ። ወእሊ ረኢስ እሊ ኦሮት አዳም ግል ልግባእ ቡ፣ ወዲብ መርሐለ እንትቃልየ በስ ግል ሊቁድ ቡ፣ ወካልእ መረት ግል ልትረሸሕ ኢቀድርኒ እለ በዕድ ምሩር ሰነዋት ወሽሩጥ ሀሌት፣ ያኒ ግል ረኢስ እሊ ግል ልግባእ ልቀድር። ሐቆሃ ዲበ ንቃሻት ጀለ ምን ተጅርበት ናይ ዲክታቶርየት እንፈግር ሀሌነ፣ ቀለቅ ዐለ እግልና። አነ ዋሕድ ምን ናስ ወሐውየ ለብዕዳም ከማን፣ ብዛት ንሕና ለሙስሊሚን ዲቡ ለዐልና፣ ሹፍነ እኑ ያኺ ግልሚ ኦሮት ረኢስ ገብእ፣ ያኒ ግልሚ መጅልስ ሪአሲ ይንወደ፣ ያኒ ወእሊ ደ የድመን ሌነ እኑ ንሕነ ከማን ነኩን ሙመሰሊን ቢዐል ሙስተወያት፣ ያኒ ኩለና፣ ሙሽ ንሕነ በይንና፣ ያኒ። ፈዐሻን ኪደ ክልኤ እቅትራሕ ከሬና፣ ዘ መሰለን ዲብ እሊ ድስቱር ለሙአቀት፣ ዲብ እሊ ዮም 5 ወ6 ለገብእ ሙእተመር፣ ለሙእተመሪን ሐቴሀን ግል ልቀበሎ ቀድሮ፣ ወክልኢተን ግል ለሀልየ ቀድረ ከማን ለግዳም፣ ያኒ። ላኪን ንቁጥ ከምታል ለመጽአ ለህሌኮ፣ ከፎ ንትሓወር ዐልነ ወከፎ ነተፍቅ ዐልነ ወከፎ ነክተልፍ ዐልነ ልብል ሱኣል ዲቡ ግል እጃውብ እንደ ቤልኮት፣ ያኒ። መሰለን፣ አዜ አነ ዋሕድ ምን ናስ እሊ ዩአይድ ፈጅር ዲብ ኤሪትርያ ተግይር ሐስለ ምን ገብእ፣ ምነ በርለማን ሰለስ አዕዳእ ለብዲቡ መጅልስ ሪአሲ ግል ኒዴ፣ እሎም ሰለስ እሎም ሊአተፈቀው ዲቡ ሸይ ግል ልግባእ ይቀድርኒ ለልብል እሊ። አዜ ለአዳም ዲቡ ለአዕተርዶ ዐለው ምን ልብሎ ዐለው፣ ያ ጀማዐ፣ ኩለሀ 3 ሰነዋት ወመርሐለ እንትቃልየ ህየ። ዲብ መርሐለ እንትቃልየ ሰለስ ነፈር ግቲዴ። ወህቶም፣ ያኒ፣ ግል ለአተፈቆ ኩሉ መረት ይቀድሮኒ። ወቀራራት ሙህመ ግል ትትነሳእ በ ዲብ እለ መርሐለት እለ። እብሊ ጠሪቀት እለ ጌስነ ምን ገብእ፣ ማ ተዕተቅዱ ያ ጀማዐ፣ ግል ለአክረነ ቀድር እሊ ሸይ እለ፣ ወግለ መርሐለ እንትቃልየ ሰዕብ ዝያደ ግል ሊደየ ቀድር። እለ ውጅሀት ነዘር ሙሕተረማት፣ ያኒ፣ አነ አሕተርመ፣ ላኪን አነ መይሊ ሁወ አሚል ለጃንብ አልዐዳለ፣ ያኒ፣ ወለጃንብ አተምሲል። ኦኬ፣ ለፕሮሴስ ሰዓብ ግል ልግበእ ቀድር፣ ላኪን ለአዳም ሙመሰለት ተግት ሸዐብ ዲብ አልመጅልስ አልሪአሲ አልአዕላ ግል ዐድለ ለአደይረ ሐቅ በ እለ አመት እለ ወዝያደ እጥምእናን ከልቅ ወዝያደ እንስጃም ከልቅ ሙጅተማዕና እንደ ቤልኮ ጀለ አምን፣ አነ መጅልስ ሪአሲ እበ አምን። እስክ አዜ መጅልስ ሪአሲ ምኑ ዳፍዕ። ፈእለ መሰለን ከምሳል አመጽአ እግልኩም ህሌኮ፣ በስ ግል አርኤኩም መዐለ ለወድዕ እነ ንትሓወር ሕነ ዛትና፣ ያኒ፣ ዲብ እሊ ንቃጥ ድስቱርየ ዋሕደ ዋሕደ እንገይስ ዲብ ዐልና፣ ያኒ። ሓጃት ዐለ ጠብዓን ብሱርዐ ንትዐደየ ዐልነ፣ ለአኑ ስታንዳርድ ህየ ዲብ ኩሉ ደሳቲር ናይ ዓለም። ላኪን ሓጃት ዐለት ካሰ ቤነ ከኤሪትርይን ብዙሕ ተአበጥረነ ዐለት። ወብዙሕ ንትሓወር ዲብ ዐልነ ወብዙሕ ነአክተልፍ ዲብ ዐልነ ወነአጅል ዐልነ። ያ ጀማዐ ይንሽፈግኒ። ዲብ ሐቲ ሓጃት ያኒ ዲብ ማ ብድረ ኩልና ንደቅጥ ፊ ሓጀ ዋሕደ። እስከ ሕሉል ብዕደት ማ ህሌት፣ ብዕደት ንርኤ። ግል እስቡዕ ለመጽእ ለነአጅል እንደ ቤልና ክነ እንገይስ ዐልነ። ያኒ ወዳ አነ ሸክስየን ብዙሕ ተዐለምኮ ምኑ እብል። ወሽክረን። ሶሪ፣ አነ እሰማዕ ይዐልኮን መስለኒ። እሰማዕ ኣለኩ፣ ዋሕድ ዋሕድ አቡ። ኦኬ። ኦኬ፣ ጀሚል። ጀሚል። ኦኬ፣ ሱኣል ከሳል እሞ ነልግኒ። ኦኬ። ተፈደል፣ ተፈደል። أولا أنا سؤالي، رأيكم تحترموا إن شاء الله كمان، ዲብ ናስር፣ ዲብ ናስር ለብጽሐነ ገብእ። أنا سؤالي هذا، በክጸትኩም አነ አክር ሰበት ዐሬኮ ትብል ዐልካ፣ ሐለ ምሽክለ ብታዕ ለአርድ አው ከማን ለእርድ ከፈ እግል ንሕለሉ ትብል ክምሰል ክቡድ ቱ ወሐር፣ ቀሊል ክም ኢትሐለል ትትሃገ ዐልካ። አዜ፣ ሀል ዲቡ ረአይ ከሬኩም ከፈ እግል ልትሐለል ቀድር? መሰለን፣ ለእርድ ለናይ አዳም ናስእ ለሀላ፣ عن طريق حكومة عمرها 27 سنة، حكومة እባ ለትትአመር على الأقل دوليا حتى ሕናመ ነዕተርፍ እባ ለነስአቱ ወለካልኤን ለዘመታቱ።